ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܐ ܡܢ ܕܦܐ ܕܗܓܝܢܐ ܐܬܘܪܝܐ. ܓܘ ܚܘܪܙܐ ܕܐܕܝܘܡ ܒܬ ܐܙܠܚ ܥܠ ܐܬܪܐ ܕܐܒܗ̈ܬܢ ܘܒܬ ܗܘܝ ܠܢ ܬܦܩܬܐ ܥܡ ܚܕ ܥܠܝܡܐ ܟܫܝܪܐ، ܐܘܡܬܢܝܐ، ܡܠܦܢܐ، ܡܝܩܪܐ ܐܝܘܢ. ܒܕܪܝܢ ܫܠܡܐ ܥܠܘܟ ܡܢ ܓܒܐ ܕܟܠ ܥܒܘܕ̈ܐ ܕwebsite ܗܓܝܢܐ ܐܬܘܪܝܐ. ܩܒܘܠܚ ܒܫܝܢܐ ܩܬܘܟ ܓܘ ܚܘܪܙܐ ܕܝܢ. ܡܢ ܩܕܡܝܬܐ ܡܕܥ ܠܗ ܓܢܘܟ، ܐܗܐ ܡܝܩܪܐ ܐܝܘܢ ܡܢܝ ܝܠܗ، ܡܐܝܟܐ ܝܠܗ، ܩܕ ܟܠ ܒܢܝ̈ ܐܘܡܬܢ، ܟܠ ܚܙܝܢ̈ܢ ܝܕܥܝ ܥܡ ܡܢܝ ܝܠܗ ܐܕܝܘܡ ܐܗܐ ܬܦܩܬܐ ܕܝܢ. ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ، ܟܠ ܐܝܟܐ ܕܒܚܙܝܐ ܝܬܘܢ. ܗܘܝܬܘܢ ܒܣܝܡ̈ܐ ܪܒܐ، ܪܒܝܬܐ ܓܢܘ ܩܐ ܕܐܗܐ ܦܪܣܬ ܩܡ ܝܗܒܬ ܠܗ ܩܐܠܢ، ܩܕ ܒܐܘܪܚܐ ܕܫܘܦܐ ܕܗܓܝܢܐ ܐܬܘܪܝܐ ܕܪܢ ܚܕ ܫܠܡܐ ܥܠ ܟܠ ܒܢܝ̈ ܐܘܡܬܢ ܩܕ ܐܝܟܐ ܕܝܢܐ ܒܚܝܐ ܘܒܚܙܝܐ ܝܢܐ ܐܕܝܘܡ ܝܘܡܐ. ܒܘܬ ܒܘܩܪܟ، ܡܢܝ ܝܠܗ ܐܝܘܢ، ܙܚܡܬ ܝܠܗ ܚܕ ܓܗܐ ܐܢܫܐ ܐܡܪ ܡܢܝ ܝܠܗ. ܐܚܟܝ ܒܐܡܪܢ ܩܕ ܐܢܐ ܝܘܢ ܐܝܘܢ ܓܢܐ ܓܒܪܝܐܝܠ، ܒܪܝܐ ܕܡܬܐ ܕܕܝܢܐ ܝܘܢ. ܡܬܐ ܕܕܝܢܐ ܝܠܗ ܚܕ ܡܢ ܡܬܘܬ̈ܐ ܕܒܢܝ̈ ܐܘܡܬܢ ܐܬܘܪ̈ܝܐ ܕܝܠܗ ܢܦܝܠܬܐ ܠܓܪܒܝܐ ܕܡܕܝܢܬܐ ܕܐܪܒܝܠ، ܒܪܚܩܝܘܬܐ ܕ100 ܟܝܠܘܡܬܪ̈ܐ، ܓܘ ܐܬܪܐ ܕܐܒܗ̈ܬܢ ܒܝܬ ܢܗܪܝܢ ܗܠܒܬ. ܦܘܪܩܐ ܝܘܢ ܠܩܪܝܢܐ، ܐܝܬܠܝ ܕܪܓܐ ܕmaster ܓܘ ethnography، ܓܘܓܪܦܝܐ، geography. ܗܪ ܗܕܟ، ܝܘܢ، ܡܨ ܐܡܪܢ ܝܘܢ ܟܬܒܐ، ܟܐ ܟܬܒܢ ܓܘ ܓܓܠ̈ܐ ܦܪ̈ܝܫܐ، ܦܪܝܫܐܝܬ ܓܓܠܐ ܐܘܡܬܢܝܐ، ܘܗܪ ܗܕܟ ܟܐ ܦܠܚܚ، ܟܐ ܓܪܒܚ، ܟܐ ܦܠܚܚ ܓܘ ܓܓܠܐ ܕܝܘܕܥܐ، ܘܡܡܛܚ ܩܠܐ ܕܒܢܝ̈ ܥܡܢ، ܘܪ̈ܓܫܝܬܐ، ܬܫܥܝܬܐ، ܡܪܕܘܬܐ، ܠܫܢܐ، ܟܠ ܐܝܟܐ ܕܒܚܝܐ ܝܢܐ، ܩܐ ܒܢܝ̈ ܥܡܢ ܐܚܪܢܐ ܩܕ ܒܚܝܐ ܝܢܐ ܓܘ ܦܢܝܬ̈ܐ ܦܪ̈ܝܫܐ ܦܪ̈ܝܫܐ. ܘܗܪ ܗܕܟ ܐܢܐ ܟܐ ܚܫܒܢ ܓܢܝ ܡܐܟ ܚܕ ܐܬܘܪܝܐ ܪܒܐ ܦܫܝܛܐ، ܩܕ ܟܠ ܚܕ ܬܫܡܫܬܐ ܕܦܠܛܐ ܡܢܝ ܡܨܢ ܥܒܕܢܗ ܩܐ ܒܢܝ̈ ܐܘܡܬܝ ܘܒܢܝ̈ ܥܕܬܝ، ܐܢܐ ܠܐ ܡܘܚܒܠܗ ܘܠܐ ܡܚܒܠܗ. ܒܣܝܡܐ ܪܒܐ. ܐܡܝܪܘܟ ܝܘܬ ܟܬܒܐ. ܐܗܐ ܡܢܕܝ ܠܐ ܝܘܢ ܗܘܐ ܫܡܝܥܬܗ. ܟܡܐ ܟܐ ܗܘܡܙܡܚ ܗܘܐ ܒܘܬ ܩܕ ܝܘܬ ܟܬܒܐ ܠܐ ܝܘܬ ܗܘܐ ܐܡܝܪܐ. ܚܕܟܡܐ ܒܘܫ ܙܘܕܐ ܝܗܒܬ ܠܢ ܡܘܕܥܢܘܬܐ، ܡܘܕܝ ܒܟܬܒܐ ܝܘܬ، ܫܥܪ̈ܐ ܝܢܐ، ܗܩܝܬ̈ܐ ܝܢܐ، ܐܝܟܐ ܦܪܣܐ ܝܘܬ، ܐܝܬܠܘܟ ܟܬܒ̈ܐ ܒܘܨܡܢܐ؟ ܗܠܒܬ ܟܬܒܬܐ ܒܘܫ ܪܒܐ ܐܢܐ ܗܕܝܐ ܦܪܝܫܐܝܬ ܒܬܪ ܫܢܬܐ 2012، ܐܝܡܢ ܕܫܩܝܠ ܠܝ ܠܕܪܓܐ ܕmaster، ܝܥܢܝ ܫܘܪܐ ܠܝ ܟܬܒܐ ܡܢ ܓܒܐ ܐܟܕܝܡܝܐ ܒܘܫ ܪܒܐ. ܟܬܒܢ ܒܘܬ ܐܗܘܠܬܐ ܕܒܢܝ̈ ܥܡܢ، ܣܒܒ ܐܢܐ ܫܘܠܐ ܕܝܝ ethnographic، ܗܠܒܬ ܐܚܬܘܢ ܪܒܐ ܨܦܝܝ ܝܕܥܝܬܘܢ، ܣܒܒ ܝܠܗ ܚܕ ܝܘܠܦܢܐ ܩܕ ܦܠܝܛܐ ܝܠܗ ܡܢ ܐܬܪܐ ܕܪܘܣܝܐ، ܝܠܗ ܚܕ ܝܘܠܦܢܐ ܡܕܝܠܢܐ ܒܝܪܬܘܬܐ ܕܥܡܐ، ܒܠܫܢܐ، ܒܣܦܪܝܘܬܐ، ܒܥܕܬܐ، ܒܠܒܫܬܐ، ܡܐܟܘܠܬܐ، ܐܢܐ ܡܢܕܝܢ̈ܐ. ܐܢܐ ܦܠܝܚܢ ܥܠ ܐܬܘܪ̈ܝܐ، ܝܥܢܝ ܐܡܪܚ ܒܢܝ̈ ܥܡܢ ܡܫܝܚܝ̈ܐ ܕܒܚܝܐ ܝܢܐ ܓܘ ܦܢܝܬܐ ܕܢܘܗܕܪܐ، ܝܥܢܝ ܓܘ ܡܕܝܢܬܐ ܕܢܘܗܕܪܐ ܐܗܐ ܦܘܠܚܢܐ، ܗܠܒܬ ܦܠܝܚܢ ܐܠܗ. ܘܡܠܘܐܐ ܕܝܝ ܒܘܫ ܪܒܐ ܝܢܐ ܡܠܘܐܐ ܐܘܡܬܢܝܐ، ܘܗܪ ܗܕܟ ܙܐ ܝܢܐ ܡܠܘܐܐ ܣܝܣܝܐ. ܡܢ ܓܒܐ ܐܚܪܢܐ ܐܝܬܠܝ ܟܬܒܝܬ̈ܐ، ܗܠܒܬ ܟܬܒܝܬ̈ܐ ܣܦܪܝ̈ܐ، ܟܬܒܝܬ̈ܐ ܟܢܘܫܝܝ̈ܐ. ܟܠ ܡܠܘܐܐ ܕܚܙܢ ܝܠܗ ܬܫܡܫܬܐ ܕܒܢܝ̈ ܥܡܝ ܐܢܐ ܟܬܒܢ ܒܘܬ ܕܝܗ، ܘܒܪܒܐ ܓܗ̈ܐ ܟܐ ܗܘܝܐ ܒܠܟܐ ܡܚܝܬܐ ܠܓܒܢ̈ܐ ܐܚܪ̈ܢܐ، ܩܕ ܩܐ ܛܘܦܣܐ ܚܕ ܚܕ ܓܗܐ ܚܙܝܐ ܩܕ ܚܘܟܡܐ ܕܐܩܠܝܡ، ܚܘܟܡܐ ܕܒܓܕܕ ܚܕ ܚܕ ܓܗ̈ܐ، ܝܥܢܝ ܒܕܝܫܐ ܠܗܩܘܝܬ̈ܐ ܕܒܢܝ̈ ܥܡܢ. ܐܚܢܢ ܠܐܟܐ ܡܐܟ ܟܬܒ̈ܐ ܡܓܒܘܪ ܟܠܚ ܕܪܩܘܒܠ ܐܗܐ ܡܢܕܝ، ܗܠܒܬ ܟܠܝܬܐ ܕܝܢ ܠܐ ܝܠܗ ܒܙܝܢܐ، ܐܝܢܐ ܟܠܝܬܐ ܕܝܢ ܝܠܗ ܒܩܠܡܐ، ܒܩܢܝܐ ܘܒܚܒܪܐ. ܘܟܬܒܬܐ ܐܢܝ ܡܦܠܚܢ ܬܪܝ ܠܫܢ̈ܐ، ܗܠܒܬ ܠܫܢܐ ܥܪܒܝܐ، ܩܕ ܝܠܗ ܗܘ ܠܫܢܐ ܒܘܫ ܦܪܝܣܐ ܓܘ ܐܬܪܐ ܘܡܛܐ ܠܟܠ ܩܪܝܢ̈ܐ ܒܘܫ ܪܒܐ، ܘܗܪ ܗܕܟ ܟܐ ܟܬܒܚ ܒܘܬ ܠܫܢܐ ܐܬܘܪܝܐ. ܘܐܚܢܢ ܐܢ ܩܕܡ ܕܫܪܚ ܗܘܐ ܒܐܗܐ ܦܘܠܚܢܐ ܝܘܕܥܝܐ ܦܪܝܣܐ ܒܐܘܪܚܐ ܕinternet، ܐܝܬ ܗܘܐ ܠܢ ܚܕܐ ܡܓܠܬܐ، ܐܝܐ ܡܓܠܬܐ ܝܗܘܐ ܚܕܐ ܡܓܠܬܐ ܕܟܐ ܦܠܛܐ ܗܘܐ ܒܗܝܪܬܐ ܕܚܘܟܡܐ ܕܠܐܟܐ. ܗܠܒܬ ܐܗܐ ܡܓܠܬܐ ܡܢ ܫܢܬܐ 2006 ܦܠܝܛ ܠܗ ܗܠ ܫܢܬܐ 2014 ܟܠܝ ܠܗ ܩܡ ܐܗܘܠܬ̈ܐ ܐܩܢܘܡܝ̈ܐ ܩܕ ܒܪܝ ܠܗ ܚܕ ܚܠܘܨܝܐ ܐܩܢܘܡܝܐ ܓܘ ܐܬܪܐ، ܙܘܙ̈ܐ ܚܕܟܡܐ ܒܨܪܘ ܒܥܠܬܐ ܒܨܪܬܐ ܕܛܝܡܐ ܕܢܘܛܐ، ܪܒܐ ܡܢ ܕܐܢܝ ܫܘܬܐܣ̈ܐ ܦܝܫ ܠܗܘܢ ܡܘܟܠܝܐ. ܡܬܚܐ ܕܙܘܕܐ 10 ܫܢ̈ܐ ܕܦܠܚ ܠܢ ܓܘ ܕܐܗܐ ܡܓܠܬܐ ܐܚܢܢ ܦܪܣ ܠܢ ܙܘܕܐ ܡܢ 30 ܡܢܝܢ̈ܐ. ܗܠܒܬ ܐܗܐ ܡܓܠܬܐ ܝܗܘܐ ܬܠܬܐ ܠܫܢ̈ܐ، ܠܫܢܐ ܐܬܘܪܝܐ ܘܠܫܢܐ ܟܘܪܕܝܐ ܘܠܫܢܐ ܥܪܒܝܐ. ܘܡܨܢ ܐܡܪܢ ܩܕ ܝܗܘܐ ܐܗܐ ܡܓܠܬܐ ܝܗܘܐ ܡܐܟ ܚܕ ܡܕܪܫܬܐ ܩܐ ܕܝܢ، ܩܕ ܐܚܢܢ ܓܘܪܘܣ ܠܢ ܓܘܗ ܘܫܩܠ ܠܗ ܐܗܐ ܡܓܠܬܐ ܫܘܦܐ، ܘܐܕܝܘܡ ܝܘܡܐ ܗܪ ܐܢ ܝܠ̈ܐ ܘܐܢ ܗܕܡ̈ܐ ܕܦܠܚܝ ܓܘ ܕܗܝ ܡܓܠܬܐ، ܐܕܝܘܡ ܝܘܡܐ ܫܘܢܝܐ ܝܘܚ ܥܠ website ܒܫܡܐ ܕdianamc.org، ܝܥܢܝ ܩܢܛܪܘܢ ܕܝܢܐ ܠܝܘܕܥܐ، ܘܡܢܗ ܐܝܬܠܢ ܐܗܐ ܩܠܐ ܕܫܡܥܝܬܘܢ ܠܗ ܥܠ page ܕFacebook، Diana Media Center، ܬܚܘܬ ܫܡܐ ܕܕܝܢܐ. ܪܒܐ ܨܦܝܝ. ܠܐܟܐ ܒܐܬܝܐ ܝܠܗ ܒܘܩܪܐ. ܐܝܐ ܡܓܠܬܐ ܩܕ ܚܕܟܡܐ ܫܢ̈ܐ ܚܝܐ ܝܗܘܐ، ܐܡܨܚ ܬܢܚ، ܐܝܬܢ ܐܠܟܬܪܘܢܝܐ ܓܘ internet ܐܝܬܠܘܟܘܢ ܟܠܗ ܡܢܝܢܐ ܕܐܝܐ ܡܓܠܬܐ؟ ܐܝܢ ܗܠܒܬ، ܐܚܢܢ ܩܘܪܒܐ ܠܐܢܐ ܬܠܬܐ ܝܪ̈ܚܐ ܫܘܪܝܐ ܝܘܚ ܩܕ ܐܗܐ website ܡܐܟ ܕܐܡܝܪܝ ܦܬܝܚܐ ܝܘܚ، ܝܥܢܝ ܫܘܠܐ ܝܠܗ ܚܕܬܐ. ܒܚܝܠܐ ܕܐܠܗܐ ܩܘܪܒܐ ܥܕܢܐ ܒܓܪܒܚ ܐܢ ܡܢܝܢ̈ܐ ܐܠܟܬܪܘܢܝ̈ܐ ܕܐܝܬܢ ܩܡ ܐܝܕܐ ܟܠܗ ܦܪܣܚ ܠܗܘܢ ܝܢ ܡܨܠܚ ܠܗܘܢ ܓܘ website، ܩܕ ܩܪܝܢܐ ܡܨܐ ܡܛܐ ܐܠܗ. ܗܠܒܬ ܚܕܟܡܐ ܡܢܝܢ̈ܐ ܡܢܗ ܟܐ ܦܪܣܚ ܗܘܐ ܠܗܘܢ ܗܪ ܓܘ ܫܘܦܐ ܕܕܝܢܐ magazine، ܗܝ ܥܕܢܐ ܒܬ ܗܘܐ ܕܝܢܐ magazine Facebook، ܒܣ ܐܕܝܐ ܫܘܚܠܦܐ ܝܠܗ ܠܕܝܢܐ Media Center. ܡܐܟ ܕܐܡܪ ܗܝ ܬܚܡܢܬܢ ܝܠܗ ܒܚܝܠܐ ܕܐܠܗܐ ܩܕ ܐܢܐ ܡܒܘܥ̈ܐ، ܐܢܐ ܐܣܚܝ̈ܬܐ ܕܝܢܐ ܦܝܫܐ ܩܡ ܐܝܕܢ ܦܝܫܝ ܡܘܨܠܝܐ ܩܕ ܗܘܝ ܩܡ ܐܝܕܐ ܕܒܢܝ̈ ܥܡܢ. ܒܣ ܐܝܢܐ ܩܡ ܟܡܐ ܫܢ̈ܐ ܐܘ ܕܝܠܗ ܗܘܝܐ ܡܢܢ ܗܠܒܬ ܡܛܝܐ ܝܢܐ ܠܐܝܕܐ ܐܢܐ ܐܣܚܝ̈ܬܐ ܐܠܟܬܪܘܢܝ̈ܐ. ܒܣ ܐܕܝܐ ܕܘܙܘܬܐ ܠܐ ܝܢ ܥܒܝܕܐ search، ܠܐ ܝܢ ܡܛܝܐ ܚܙܚ ܦܝܫܐ ܝܢܐ ܝܢ ܠܐ ܝܢܐ ܦܝܫܐ، ܒܣ ܐܚܢܢ ܓܘ website ܚܕܬܐ ܒܚܝܠܐ ܕܐܠܗܐ ܩܘܪܒܐ ܥܕܢܐ ܒܐܢܐ ܝܪ̈ܚܐ ܕܝܢܐ ܒܐܬܝܐ ܡܨܠܚ ܠܗܘܢ ܟܠܗ ܡܢܝܢ̈ܐ. ܪܒܐ ܨܦܝܝ ܒܬ ܗܘܝܐ ܐܢ ܡܨܠܝܬܘܢ ܠܗܘܢ، ܣܒܒ ܩܐ ܛܘܦܣܐ ܠܐܟܐ ܓܘ ܪܘܣܝܐ ܐܚܢܢ ܪܒܐ ܣܢܝܩܐ ܝܘܚ ܩܕ ܗܘܝ ܡܓܠܝܬ̈ܐ، ܗܘܝ ܟܬܒ̈ܐ. ܠܝܬܠܢ ܡܢܕܝ ܩܕ ܩܪܚ، ܩܕ ܡܨܚ ܝܠܦܚ ܘܡܠܦܚ. ܪܒܐ ܒܨܘܪܐ ܝܢܐ، ܟܘܡܐ ܕܐܝܬܠܢ ܫܘܕܪܢ ܝܢܐ ܥܬܝܩ̈ܐ ܟܬܒ̈ܐ ܕܟܘܪܘܫ ܒܢܝܡܝܢ، ܩܕ ܐܢܐ ܝܠܦܬܢ ܐܬܘܬ̈ܐ ܘܩܪܝܬܐ ܒܟܬܒ̈ܐ ܕܟܘܪܘܫ ܒܢܝܡܝܢ، ܪܒܐ ܥܬܝܩ̈ܐ ܫܘܕܪܐ ܝܢܐ ܡܢ ܐܝܪܢ، ܗܘܝ ܒܣܝܡ̈ܐ. ܘܗܕܟܐ ܚܕܟܡܐ ܟܬܒ̈ܐ ܐܝܬܠܢ ܘܡܓܠܝܬ̈ܐ ܠܐܟܐ ܠܝܬܠܢ، ܘܪܒܐ ܒܨܘܪܐ ܝܠܗ ܟܠ ܡܢܕܝ، ܘܐܝܬܢ ܚܘܒܐ ܩܕ ܡܨܝ ܝܠܦܝ ܘܩܪܝ. ܘܪܒܐ ܨܦܝܝ ܒܬ ܗܘܝܐ ܐܕܝ ܒܐܘܪܚܐ ܕinternet، ܪܒܐ ܗܣܢܝ ܝܠܗ، ܪܒܐ ܒܬ ܚܕܝܢ ܐܢܐ ܩܕ ܐܝܐ ܡܓܠܬܐ ܕܝܘܟܘܢ ܚܙܢܗ، ܘܡܨܚ ܩܪܚ ܠܗܘܢ ܟܘܡܐ ܕܦܪܝܣܐ ܝܬܘܢ، ܟܘܡܐ ܕܟܬܝܒܐ ܝܬܘܢ، ܡܛܝ ܥܠ ܐܝܕܐ ܕܟܠܢ. ܐܢܐ ܪܒܐ ܒܬ ܚܕܝܢ، ܘܐܢ ܝܗܒܝܬܘܢ ܠܝ ܦܣܣܐ، ܡܨܠܝܢ ܠܗܘܢ ܓܘ ܗܓܝܢܐ ܐܬܘܪܝܐ، link ܕܝܘܟܘܢ ܡܨܠܝܢܗ ܩܕ ܟܠ ܡܨܝ ܚܙܝ ܠܗܘܢ ܐܢܝ ܡܓܠܝܬ̈ܐ ܕܝܘܟܘܢ. ܒܚܝܠܐ ܕܐܠܗܐ، ܘܩܕܡ ܕܐܬܚ ܕܐܝܩܪܐ ܓܘܪܐ ܩܬܢ ܝܠܗ، ܗܠܒܬ ܩܕ ܡܢܕܝ ܟܬܝܒܘܟ، ܗܠܒܬ ܠܐ ܝܠܗ ܩܐ ܕܝܢ ܐܚܟܝ، ܒܢܐ ܕܩܪܝܬܐ ܘܦܪܝܫܐܝܬ ܐܢ ܗܘܝ ܡܢ ܒܢܘܢ̈ܐ ܕܥܡܐ ܕܝܢ ܝܢ ܒܢܘܢ̈ܐ ܕܥܕܬܐ ܕܝܢ، ܐܚܢܢ ܪܒܐ ܒܬ ܚܕܚ ܐܝܡܢ ܫܩܠܝ ܝܘܬܪܢܐ ܡܢ ܟܬܒܝܬ̈ܢ ܘܡܢ ܕܗܘ ܡܢܕܝ ܦܫܝܛܐ ܩܕ ܐܚܢܢ ܓܘܪܒܐ ܝܘܚ ܒܨܡܢܚ ܠܗ ܥܠ ܦܬܘܬ̈ܐ ܕܐܗܐ ܡܓܠܬܐ. ܡܝܩܪܐ ܐܝܘܢ، ܐܡܪܘܟ ܐܚܢܢ ܟܠ ܥܒܘܕܐ، ܡܢܝ ܝܬܘܢ ܐܚܬܘܢ ܟܠܘܟܘܢ ܡܘܕܠܐ، ܟܡܐ ܓܢܝ ܝܬܘܢ؟ ܐܢܐ ܗܡܢܢ ܩܕ ܚܕ ܓܗܐ ܦܘܠܚܢܐ ܠܐ ܝܠܗ ܒܡܢܝܢܐ. ܣܒܒ ܪܒܐ ܓܗ̈ܐ ܐܝܬܢ ܡܢܝܢܐ ܪܒܐ ܐܝܢܐ ܦܘܠܚܢܐ ܒܨܘܪܐ ܝܠܗ ܗܘܝܐ. ܐܚܢܢ ܠܐܟܐ ܫܪܝܬܐ ܝܘܚ ܗܘܐ ܐܚܟܝ ܚܡܫܐ ܓܢܬ̈ܐ. ܗܠܒܬ ܩܕܡ ܥܕܢܐ ܐܚܢܢ ܕܝܢ ܦܠܚ ܗܘܐ ܓܘ ܕܐܝܐ ܡܓܠܬܐ ܕܝܢܐ magazine، ܡܓܠܬܐ ܕܝܢܐ، ܡܢܝܢܐ ܕܝܢ ܝܗܘܐ ܙܘܕܐ ܡܢ 13 ܓܢܬ̈ܐ. ܐܝܬ ܗܘܐ ܠܢ ܓܘ ܡܢ ܡܕܝܢܬܐ ܕܢܘܗܕܪܐ، ܐܝܬ ܗܘܐ ܠܢ ܡܢ ܕܫܬܐ ܕܢܝܢܘܐ، ܐܝܬ ܗܘܐ ܠܢ ܡܢ ܡܕܝܢܬܐ ܕܐܪܒܝܠ، ܐܢܐ ܟܠܗ ܟܐ ܦܠܚܝ ܗܘܘ ܡܐܟ ܚܝܪ̈ܢܐ ܩܐ ܕܝܢ، ܒܣ ܩܢܛܪܘܢ ܕܡܓܠܬܐ ܝܗܘܐ ܓܘ ܡܬܐ ܕܝܢܐ. ܗܕܝܐ ܩܢܛܪܘܢ ܕܦܘܠܚܢܐ ܕܝܢ ܗܠܒܬ ܝܠܗ ܓܘ ܡܬܐ ܕܝܢܐ. ܡܢܝܢܐ ܕܝܢ ܡܐܟ ܕܐܡܝܪܢ ܫܪܝܬܐ ܝܗܘܐ ܚܡܫܐ ܓܢܬ̈ܐ. ܐܢܐ ܢܝܫܝ ܡܢ ܕܐܗܐ ܦܘܠܚܢܐ ܩܕܡ ܟܠ ܚܕ ܡܢܕܝ، ܡܢ ܩܕܡ ܡܡܛܝܬܐ ܕܡܠܬܐ ܚܪܬܐ ܫܪܝܪܬܐ ܥܠ ܢܬܝܬ̈ܐ ܝܢ ܡܚܙܝܬܐ ܕܨܘܪܬܐ ܕܒܢܝ̈ ܥܡܢ ܕܐܟܝ ܝܢܐ ܒܚܝܐ ܓܘ ܐܬܪܐ، ܝܗܘܐ ܦܬܚܬܐ ܕܚܕ ܡܕܪܫܬܐ ܩܐ ܝܕܘܥܐ ܡܨܢ ܐܡܪܢ. ܝܥܢܝ ܠܐ ܚܕ ܡܕܪܫܬܐ ܒܡܥܢܝܐ ܓܘܪܐ، ܐܝܢܐ ܚܕ ܡܕܪܫܬܐ ܩܐ ܡܠܦܬܐ ܕܚܘܒܐ ܕܦܘܠܚܢܐ ܐܘܡܬܢܝܐ ܩܐ ܝܠ̈ܐ ܘܒܢܬ̈ܐ ܕܒܚܝܐ ܝܢܐ ܓܘ ܡܕܝܢܬܐ ܕܝܢܐ، ܡܬܐ ܕܝܢܐ، ܘܩܐ ܟܠ ܚܕ ܕܢܐ ܩܕ ܡܨܐ ܗܘܐ ܩܘܪܒܐ ܡܢܢ ܝܢ ܐܣܪ ܠܗ ܓܢܗ ܒܝܢ. ܘܪܒܐ ܚܕܝܐ ܝܢܐ ܩܕ ܗܕܝܐ ܬܠܬܐ ܥܠܝܡ̈ܐ، ܬܪܝ ܥܠܝܡܬ̈ܐ ܘܚܕ ܥܠܝܡܐ ܩܕ ܡܢܢ ܡܢܕܪܫ ܐܬܝܐ ܝܢܐ ܘܫܘܪܝܐ ܝܢܐ ܘܒܥܝܢ ܡܕܥܢ ܩܕ ܦܘܠܚܢܐ ܠܐܟܐ ܝܠܗ ܦܘܠܚܢܐ ܕܠܐ ܦܪܥܬܐ، ܕܠܐ ܗܝܟ ܚܕ ܛܝܡܐ، ܝܥܢܝ ܐܝܢܐ ܐܢܐ ܝܠ̈ܐ ܘܒܢܬ̈ܐ ܕܝܢܐ ܦܠܚܐ ܠܐܟܐ ܝܢܐ ܕܘܡܝܐ ܕܕܒܝܚ ܢܦܫܐ ܩܐ ܐܘܡܬܐ. ܡܢܝܢܐ ܗܕܝܐ ܝܠܗ ܬܡܢܝܐ ܬܫܥܐ ܓܢܬ̈ܐ، ܘܐܢܐ ܗܡܘܢܐ ܝܘܢ ܩܕ ܒܥܒܪܬܐ ܕܝܘܡܢ̈ܐ ܘܦܪܣܬܐ ܕܩܠܐ ܕDiana Voice ܘܦܪܣܬܐ ܕܐܓܪܬܐ ܕDiana Voice، ܩܕ ܐܗܐ ܡܢܝܢܐ ܒܚܝܠܐ ܕܐܠܗܐ ܒܘܫ ܒܬ ܙܝܕ، ܣܒܒ ܚܘܒܐ ܐܘܡܬܢܝܐ ܘܚܘܒܐ ܕܦܘܠܚܢܐ ܩܐ ܥܕܬܐ ܘܐܘܡܬܐ ܓܘ ܠܒܐ ܕܥܠܝܡ̈ܐ ܘܥܠܝܡܬ̈ܢ ܗܠܐ ܫܚܝܢܐ ܝܠܗ، ܗܠܐ ܠܐ ܝܠܗ ܩܝܫܐ، ܐܘܦ ܐܢ ܚܕ ܚܕ ܓܗܐ ܐܚܢܢ ܝܩܘܠܚ ܡܢ ܥܠܝܡ̈ܢ ܘܥܠܝܡܬ̈ܢ، ܐܝܢܐ ܗܘ ܒܪܙܪܥܐ ܒܣ، ܗܘ ܒܪܙܪܥܐ ܛܒܐ ܕܦܝܫܐ ܝܠܗ ܙܪܝܥܐ ܒܝܕ ܐܒܗ̈ܬܢ ܩܡ 7000 ܫܢ̈ܐ، ܠܐ ܫܟ ܗܝܟ ܚܕ ܝܘܡܐ ܠܐ ܬܠܚ، ܐܝܢܐ ܒܬ ܡܓܝܢ ܥܡ ܟܠ ܚܕ ܡܛܪܐ ܕܒܢܝܣܢ̈ܐ، ܘܒܬ ܒܠܟܐ ܐܬܝ ܚܕ ܚܕ ܓܗܐ، ܫܟܢ ܚܕ ܚܕ ܓܗܐ، ܒܬ ܩܘܝ ܩܝܪܘܬܐ ܕܣܬܘܐ ܒܐܗܘܠܬ̈ܐ ܘܩܫܝܘܬ̈ܐ، ܐܝܢܐ ܡܐܟ ܕܐܡܝܪܝ ܥܡ ܙܪܩܬܐ ܕܫܡܫܐ ܚܕܬܐ، ܥܡ ܙܪܩܬܐ ܕܒܝܬ ܢܝܣܢ̈ܐ ܚܕܬܐ، ܚܕܐ ܓܗܐ ܐܚܪܬܐ ܗܘ ܒܪܙܪܥܐ ܒܬ ܡܓܝܢ ܘܒܬ ܝܗܒܠ ܦܐܪ̈ܐ ܛܒ̈ܐ ܘܒܣܝܡ̈ܐ ܩܐ ܐܘܡܬܢ ܐܬܘܪܝܬܐ ܘܥܕܬܢ ܕܡܕܢܚܐ. ܚܝܬ ܩܐ ܕܐܢܝ ܚܒܪ̈ܢܐ ܕܐܡܝܪܐ ܠܘܟ، ܒܣܝܡܐ ܪܒܐ. ܚܝܬ. ܘܕܐܟܝ ܕܐܡܝܪܘܟ، ܟܠ ܓܢܗ ܕܒܝܚܘ ܝܢܐ ܩܐ ܕܐܗܐ ܦܘܠܚܢܐ، ܘܠܐ ܝܢܐ ܩܒܘܠܐ ܙܘܙ̈ܐ ܫܒܘܩ ܡܢ ܝܘܬܪܢܐ ܩܕ ܩܒܘܠܘ ܝܢܐ ܡܢ ܕܐܗܐ ܦܘܠܚܢܐ. ܕܘܙ ܝܠܗ، ܗܘ ܐܢܫܐ ܕܩܕ ܦܠܚܐ ܝܠܗ ܩܐ ܐܘܡܬܐ، ܐܘܦ ܓܢܗ ܒܕܒܚܘ ܝܠܗ، ܘܥܕܢܗ ܘܟܠ ܡܢܕܝ، ܘܙܘܙ̈ܐ ܡܢ ܓܝܒܗ ܚܪܘܓܐ ܝܠܗ، ܗܠܐ ܒܘܫ ܙܘܕܐ. ܗܡܫܐ ܕܚܘܝܬܐ ܝܠܗ ܗܘ ܕܚܕܐ ܒܬ ܗܘܝܐ. ܗܘ ܐܢܫܐ ܕܦܠܚܐ ܝܠܗ ܩܐ ܐܘܡܬܐ ܠܐ ܩܒܠ ܡܢܕܝ ܫܒܘܩ ܡܢ ܝܘܬܪܢܐ. ܘܗܡܘܢܐ ܝܘܢ ܩܕ ܐܗܐ ܦܘܠܚܢܐ ܕܐܚܬܘܢ ܥܒܕܬܘܢ ܒܬ ܡܛܐ ܒܐܘܪܚܐ ܕinternet ܓܘ ܦܪܝܫܐ ܦܪܝܫܐ ܐܬܪ̈ܘܬܐ ܥܠ ܒܢܝ̈ ܐܘܡܬܐ ܕܝܢ. ܘܐܢܐ ܪܒܐ ܒܚܕܝܐ ܝܘܢ ܩܕ ܒܬ ܡܛܐ ܥܠ ܪܘܣܝܐ. ܣܒܒ ܐܚܢܢ ܠܐܟܐ ܡܚܕܢܝ ܝܬܘܡ̈ܐ ܦܝܫܚ ܗܘܐ ܢܘܫܢ ܕܒܝܪܐ 70 ܫܢ̈ܐ ܙܘܕܐ. ܐܕܝܐ ܒܕܐܗܐ ܐܘܪܚܐ ܕinternet ܐܝܬܠܢ ܝܗܒܠܬܐ ܘܫܩܠܬܐ، ܘܐܕܝܐ ܗܕܟܐ ܝܬܝܒܚ ܗܡܙܘܡܐ ܝܘܚ. ܚܕ 20 ܫܢ̈ܐ ܩܡ ܗܕܝܐ ܠܐ ܗܡܢܢ ܗܘܐ ܩܕ ܒܐܘܪܚܐ ܕinternet ܒܬ ܗܡܙܡܢ ܥܡ ܚܕ ܡܠܦܢܐ، ܥܡ ܚܕ ܒܢܝ ܐܘܡܬܝ، ܘܒܬ ܦܪܡܚ ܐܘܕܠܐ، ܘܩܕ ܝܠܗ ܡܢ ܐܬܪܐ ܕܐܒܗ̈ܬܢ. ܪܒܐ ܒܚܕܝܐ ܝܘܢ ܩܕ ܐܕܝܐ ܡܨܚ ܐܢܝ ܫܘܠܢ̈ܐ ܥܒܕܚ ܠܗܘܢ. ܡܝܩܪܐ ܐܝܘܢ، ܚܕܐ ܓܗܐ ܓܘ ܗܡܙܡܬܢ ܐܡܝܪܘܟ ܩܬܝ ܩܕ ܡܩܪܘܝܐ ܝܘܬ ܓܘ ܡܕܪܣܐ. ܚܕܟܐ ܗܩܝ ܡܘܕܝ ܡܩܪܘܝܐ ܝܘܬ، ܡܘܕܝ درس ܡܩܪܘܝܐ ܝܘܬ ܘܟܡܐ ܝܠܘܦ̈ܐ ܐܝܬܠܘܟ؟ ܦܩܕ. ܗܠܒܬ ܒܘܬ ܡܩܪܝܬܐ ܒܠܫܢܐ ܕܝܡܐ ܓܘ ܐܬܪܐ ܕܐܒܗ̈ܬܢ ܒܬ ܢܗܪܝܢ، ܦܪܝܫܐܝܬ ܐܢ ܐܡܪܚ ܓܘ ܓܪܒܝܐ ܩܕ ܦܝܫܐ ܝܠܗ ܩܪܝܐ ܐܩܠܝܡܐ ܕܟܘܪܕܣܬܢ ܐܕܝܘܡ ܝܘܡܐ. ܡܩܪܝܬܐ ܒܠܫܢܐ ܐܬܘܪܝܐ ܫܘܪܝܬܐ ܝܠܗ ܡܢ ܫܘܪܝܐ ܕܬܫܥܝ̈ܐ، ܦܪܝܫܐܝܬ ܫܢܬܐ 1992، ܐܝܡܢ ܕܦܠܛܐ ܝܠܗ ܗܝ ܩܢܘܢܐ ܡܢ ܦܪܠܡܢ ܟܘܪܕܣܬܢ ܕܝܗܒܠ ܠܗ ܦܣܣܐ ܩܐ ܟܠܗ ܐܘܡܘܬ̈ܐ ܕܒܚܝܐ ܝܢܐ ܓܘ ܕܐܗܐ ܐܩܠܝܡܐ، ܡܢ ܐܬܘܪ̈ܝܐ، ܡܢ ܬܘܪܟܡܢܝ̈ܐ، ܐܢܝ ܕܒܚܝܐ ܝܢܐ ܓܘ ܚܕ ܦܢܝܬܐ ܩܕ ܐܝܬ ܠܗܘܢ ܡܢܝܢܐ ܡܠܝܢܐ ܡܢ ܝܠܘܦ̈ܐ ܘܡܨܝ ܗܘܝ ܠܗܘܢ ܡܠܦܢ̈ܐ، ܘܚܘܟܡܐ ܕܐܟܐ ܗܘܝܐ ܝܠܗ ܗܝܪܢܐ ܩܐ ܦܬܚܬܐ ܕܐܢܝ ܡܕܪܫܝܬ̈ܐ. ܡܬܐ ܕܝܢܐ ܝܗܘܐ ܚܕ ܡܢ ܕܐܢܝ ܡܬܘܬ̈ܐ ܩܕܡܝ̈ܐ ܩܕ ܦܝܫ ܠܗ ܦܬܝܚܐ ܓܘܗ، ܝܢ ܦܝܫ ܠܗ ܦܬܝܚܬܐ ܓܘܗ ܡܕܪܫܬܐ ܐܬܘܪܝܬܐ. ܣܒܒ ܐܚܢܢ ܡܢ ܕܬܟܪܢ، ܡܢ ܕܒܒܘ̈ܬܢ ܘܣܒܢܘ̈ܬܢ ܗܩܝ، ܥܘܡܪܐ ܗܡܫܐ ܗܘܝܐ ܝܠܗ ܗܘ ܒܝܬܐ، ܠܐ ܐܚܟܝ ܚܕ ܒܝܬܐ ܪܘܚܢܝܐ، ܐܝܢܐ ܗܘܝܐ ܝܠܗ ܚܕ ܒܝܬܐ ܐܘܡܬܢܝܐ. ܝܥܢܝ ܓܘ ܥܘܡܪܐ ܐܚܢܢ ܝܠܝܦܐ ܝܘܚ ܡܥܢܝܐ ܕܐܘܡܬܢܝܘܬܐ، ܓܘ ܥܘܡܪܐ ܐܚܢܢ ܝܠܝܦܐ ܝܘܚ ܒܘܬ ܡܪܕܘܬܐ ܐܬܘܪܝܬܐ، ܬܫܥܝܬܐ ܐܬܘܪܝܬܐ، ܩܪܝܐ ܝܘܚ ܠܫܢܐ ܐܬܘܪܝܐ، ܬܘܓܒܢܐ ܝܘܚ ܒܚܝܠܐ ܪܘܚܢܝܐ ܥܕܬܢܝܐ، ܘܒܚܫܒܬܝ ܐܝܐ ܨܠܝܠܘܬܐ ܕܐܝܬܠܢ ܘܐܝܬ ܗܘܐ ܠܢ ܝܘܒܠ̈ܐ ܐܚܪ̈ܢܐ ܕܩܕܡ ܡܢܢ، ܟܠܗ ܝܗܘܐ ܡܢ ܥܕܬܐ. ܣܒܒ ܒܠܟܐ ܪܒܐ ܡܢ ܚܙܝܢ̈ܐ ܠܐ ܝܕܥܝ ܩܕ ܫܢ̈ܐ ܕ70 ܘ60 ܘ80 ܘܗܠ 90 ܥܝܪܩ ܒܚܝܐ ܝܗܘܐ، ܡܨܚ ܐܡܪܚ ܓܘ ܚܕ ܩܦܣ ܡܐܟ ܕܡܘܬܟܪ ܠܗ ܚܕ ܕܝܗ ܕܝܠܗ ܐܬܪܐ ܕܝܘܟܘܢ، ܚܟܡܐ ܗܘܐ ܚܕ ܐܢܫܐ، ܩܕ ܐܗܐ ܐܢܫܐ ܠܐ ܡܘܕܝ ܗܘܐ ܐܚܟܝ ܒܚܕܐ ܗܝܝܘܬܐ ܩܕ ܝܠܗ ܗܝܝܘܬܐ ܥܪܒܝܬܐ، ܠܐ ܡܘܕܝ ܗܘܐ ܒܗܝܟ ܚܕ ܠܫܢܐ ܫܒܘܩ ܡܢ ܠܫܢܐ ܥܪܒܝܐ. ܒܘܬ ܗܕܟ ܚܕ ܡܢܝܢܐ ܪܒܐ ܓܘܪܐ ܡܢ ܒܢܝ̈ ܥܡܢ ܦܠܛܐ ܝܢܐ ܘܫܒܩܐ ܝܢܐ ܠܐܬܪܐ، ܒܫܡܐ ܝܘܢ ܒܫܢ̈ܐ 70 ܘ80 ܦܪܝܫܐܝܬ ܒܬܪ ܒܪܝܬܐ ܕܗܘ ܦܠܫܐ ܕܡܢܐ ܒܝܠ ܐܬܪܐ ܕܥܝܪܩ ܘܐܝܪܢ ܡܬܚܐ ܕ8 ܫܢ̈ܐ ܩܕ ܒܐܠܦ̈ܐ ܕܓܘܢܩ̈ܐ ܦܝܫ ܠܗܘܢ ܣܗܕ̈ܐ ܘܢܦܠ ܠܗܘܢ ܥܠ ܥܦܪܐ ܕܘܛܢ. ܡܟ ܕܐܡܝܪܝ ܫܢܬܐ 92 ܫܘܪܐ ܠܗܘܢ ܦܬܚܐ ܡܕܪ̈ܫܝܬܐ، ܡܕܪܫܬܐ ܕܗܘ ܕܝܢܐ ܐܝܬ ܗܘܐ ܐܪܐ ܠܚܡܬܐ ܡܨܚ ܐܡܪܚ، ܗܘ ܫܘܬܐܣܐ ܝܢ ܗܘ ܒܢܝܢܐ ܗܙܪ، ܫܘܪܐ ܠܗܘܢ ܡܩܪܘܝܐ. ܗܠܒܬ ܗܝ ܥܕܢܐ ܐܚܢܢ ܝܘܚ ܗܘܐ ܝܠܘܦ̈ܐ، ܘܫܝܪܐ ܠܗ ܐܘܦ ܐܚܢܢ ܚܫܠܢ ܠܒܝܬ ܨܘܒܐ ܘܦܘܪܩ ܠܢ ܒܝܬ ܨܘܒܐ، ܕܥܪܢ ܚܕ ܓܗܐ ܐܚܪܬܐ ܚܙܝܢ ܘܠܝܬܢ ܐܘܡܬܢܝܬܐ ܐܢܝ ܝܠܗ ܩܕ ܐܙܠܚ ܡܩܪܝܚ ܓܘ ܕܐܢܝ ܡܕܪ̈ܫܝܬܐ، ܣܒܒ ܐܝܡܢ ܕܡܩܪܘܝܐ ܓܘ ܡܕܪܫܬܐ، ܐܢܬ ܠܐ ܝܘܬ ܐܚܟܝ ܡܩܪܘܝܐ ܠܫܢܐ، ܐܢܬ ܡܩܪܘܝܐ ܬܘܕܝܬܐ، ܐܢܬ ܡܩܪܘܝܐ ܝܘܬ ܡܪܕܘܬܐ، ܐܢܬ ܡܩܪܘܝܐ ܝܘܬ ܬܫܥܝܬܐ، ܐܢܬ ܝܗܒܠ ܝܘܬ ܚܕ ܗܝܒܝ ܚܕܬܐ ܩܐ ܕܐܗܐ ܐܘܡܬܐ. ܐܝܡܢ ܕܝܢܐ ܝܘܒܠ̈ܐ ܦܠܛܐ ܡܚܘܬ ܐܝܕܢ، ܘܐܢܝ ܬܘܓܒܢܐ ܒܗܘ ܟܟܐ ܩܕ ܐܘܡܬܐ ܣܢܝܩܬܐ ܝܠܗ ܐܠܗ، ܩܕ ܝܠܗ ܠܫܢܐ. ܣܒܒ ܠܫܢܐ ܝܠܗ ܗܝܝܘܬܐ، ܠܫܢܐ ܝܠܗ ܐܬܪܐ. ܝܥܢܝ ܒܠܐ ܠܫܢܐ ܐܚܢܢ ܠܐ ܡܨܚ ܗܘܐ ܚܝܚ ܗܘܐ ܘܟܠܚ ܗܘܐ ܓܘ ܦܬܐ ܕܐܢܝ ܠܦ̈ܐ ܕܡܪܕܘܬܐ ܥܪܒܝܬܐ ܕܘܙܘܬܐ. ܩܕ ܫܡܐ ܝܘܢ ܗܕܝܐ ܐܢ ܨܠܚ ܐܢܝ ܦܢܝܬ̈ܐ ܦܪܝܫܐܝܬ، ܐܢ ܕܫܬܐ ܕܢܝܢܘܐ، ܐܢܝ ܫܘܦܢ̈ܐ، ܡܕܝܢܬܐ ܕܒܓܕܕ، ܐܢܝ ܫܘܦܢ̈ܐ، ܒܚܙܝܐ ܝܘܚ ܩܕ ܒܢܝ̈ ܥܡܢ ܡܢܕܪܫ ܕܐܡܪ ܪܒܐ ܡܫܡܐ، ܩܕ ܪܒܐ ܡܢܗ ܠܫܢܐ ܐܬܘܪܝܐ ܠܐ ܝܢܐ ܒܝܕܥܝܐ، ܗܡܙܘܡܐ ܝܢܐ ܠܫܢܐ ܥܪܒܝܐ. ܐܝܢܐ ܗܘܝܬܐ ܕܐܢܝ ܡܕܪ̈ܫܝܬܐ ܘܦܬܚܬܐ ܕܐܢܝ ܡܕܪ̈ܫܝܬܐ ܘܓܪܐ ܕܥܕܬܐ، ܗܕܐ ܥܒܕ ܠܗܘܢ ܩܕ ܐܘܐ ܠܫܢܐ ܦܐܫ ܘܐܘܐ ܠܫܢܐ ܒܘܫ ܚܝܐ ܘܒܘܫ ܚܝܠܢ ܝܘܡܐܝܬ. ܗܠܒܬ ܐܚܢܢ ܠܐܟܐ ܓܘ ܡܬܐ ܕܝܢܐ ܐܝܬܠܢ ܒܝܬ ܓܢܐ، ܝܥܢܝ kindergarten ܕܐܡܪܝ ܠܗ ܒܐܢܓܠܝܙܝ، ܒܝܬ ܓܢܐ ܒܫܡܐ ܒܝܬ ܓܢܐ ܕܢܝܢܘܐ، ܩܐ ܕܐܢܝ ܫܒܪ̈ܐ ܙܥܘܪ̈ܐ، ܝܠ̈ܐ ܙܥܘܪ̈ܐ، 4، 5 ܫܢ̈ܐ. ܐܝܬܠܢ ܡܕܪܫܬܐ ܕܐܫܘܪܒܢ ܐܣܝܬܐ، ܡܢ ܣܕܪܐ ܩܕܡܝܐ، ܐܫܪܐ، ܗܠ ܣܕܪܐ ܕܐܫܬܐ، ܫܬܝܬܝܐ. ܘܒܬܪ ܗܕܐ ܐܝܡܢ ܕܐܢܝ ܦܪܩܝ ܒܐܬܝ ܠܬܪܝܢܝܬܐ، ܬܪܝܢܝܬܐ ܕܫܡܝܪܡ ܣܘܪܝܝܬܐ، ܗܠܒܬ ܝܠܗ ܚܠܛܬܐ ܩܐ ܬܪܘܝ، ܒܢܘܢ̈ܐ ܘܒܢܬ̈ܐ. ܐܢܐ ܟܐ ܡܩܪܢ ܓܘ ܬܪܝܢܝܬܐ ܕܫܡܝܪܡ ܣܘܪܝܝܬܐ. ܡܢܝܢܐ ܕܝܠܘܦ̈ܐ، ܐܢ ܚܫܒܢܚ ܠܗ ܬܪܘܝ ܡܕܪ̈ܣܐ، ܐܝܬܠܢ ܩܘܪܒܐ ܠ100 ܝܠܘܦ̈ܐ ܒܝܠ ܬܪܘܝ ܡܕܪ̈ܫܝܬܐ، ܘ60 ܝܠܘܦ̈ܐ ܝܢܐ ܓܘ ܡܕܪܫܬܐ ܕܐܫܘܪ، 40 ܝܠܘܦ̈ܐ ܐܝܬܠܢ ܓܘ ܡܕܪܫܬܐ ܕܫܡܝܪܡ. ܘܚܕ ܡܢܕܝ ܡܚܕܝܢܐ ܝܠܗ ܩܕ ܐܢܝ ܡܕܪ̈ܫܝܬܐ ܗܠ ܐܕܝܐ ܦܘܠܛܐ ܝܢܐ ܚܕ ܡܢܝܢܐ ܪܒܐ ܡܢ ܝܠܘܦ̈ܐ ܩܕ ܗܕܝܐ ܩܪܝܐ ܝܢܐ ܓܘ ܒܝܬ ܨܘܒܐ ܕܐܩܠܝܡܐ، ܪܒܐ ܡܢܗ ܦܝܫܐ ܝܢܐ ܪ̈ܒܝܐ، ܩܕ ܪܒܐ ܚܕܢ ܝܠܘܦ̈ܐ ܕܝܢ ܐܕܝܘܡ ܝܢܐ ܡܠܦܢ̈ܐ ܬܝܒܐ ܡܢܢ ܡܠܘܦ̈ܐ ܩܐ ܝܠܘܦ̈ܐ ܐܚܪ̈ܢܐ. ܐܘ ܚܕ ܡܢܕܝ ܪܒܐ ܡܚܕܝܢܐ ܝܠܗ، ܐܝܬܠܢ ܪܒܐ ܡܢܗ ܕܟܬܘܪ̈ܐ ܝܢܐ ܗܕܝܐ ܦܝܫܐ، ܐܝܬܠܢ ܪܒܐ ܡܢܗ ܩܪܝܐ ܝܢܐ ܓܘ ܟܠܢܝܬ̈ܐ ܦܪ̈ܝܫܐ ܦܪ̈ܝܫܐ. ܗܠܒܬ ܝܥܢܝ ܐܘܐ ܦܘܠܚܢܐ، ܐܘܐ ܟܟܚܐ ܠܐ ܚܫ ܠܗ ܗܒܣ، ܐܝܢܐ ܛܥܘܢܬܗ ܡܛܝܐ ܝܠܗ ܝܘܡܐ ܒܝܘܡܐ، ܐܘܦ ܐܢ ܚܕ ܚܕܐ ܓܗܐ ܕܘܙܘܬܐ ܗܘܝܐ ܝܢܐ ܩܬܢ ܟܬܪ̈ܐ، ܦܪܝܫܐܝܬ ܡܢ ܓܒܐ ܙܘܙܢܝܐ ܡܨܚ ܐܡܪܚ، ܒܬܪ ܕܐܢܐ ܐܗܘܠܬܐ ܕܐܬܪܐ ܚܕܟܐ ܫܘܚܠܦ ܠܗܘܢ، ܡܢ ܓܒܐ ܕܚܕ ܚܕܐ ܓܗܐ ܩܕ ܡܬܐ ܕܝܢܐ ܚܕ ܚܕܐ ܓܗܐ ܝܠܗ ܪܚܩܐ ܡܢ ܩܢܛܪܘܢ ܕܡܕܝܢܬܐ ܒܝܠ ܘܩܢܛܪܘܢ ܕܡܕܝܢܬܐ ܕܢܘܗܕܪܐ، ܩܕ ܬܡܐ ܒܘܫ ܐܝܬܠܢ ܡܢܝܢܐ ܕܒܢܝ̈ ܥܡܢ ܒܚܝܐ ܬܡܐ، ܝܥܢܝ ܝܘܩܪܐ ܕܫܟܝܢܐ ܝܠܗ ܬܡܐ. ܐܝܢܐ ܐܚܢܢ ܠܐܟܐ ܣܒܒ ܟܐ ܚܫܒܚ ܠܗ ܐܗܐ ܡܕܪܫܬܐ ܡܐܟ ܒܝܬܐ ܕܓܢܢ، ܟܐ ܚܫܒܚ ܠܗ ܡܐܟ ܚܕ ܫܘܬܐܣܐ ܐܘܡܬܢܝܐ، ܠܐ ܚܫܝܒܐ ܩܕ ܐܗܐ ܡܕܪܫܬܐ ܝܠܗ ܫܘܦܐ ܕܐܙܠܚ ܐܚܢܢ ܐܚܟܝ ܦܘܠܚܢܢ ܥܒܕܚ ܠܗ، ܩܕ ܪܫܐ ܕܝܪܚܐ ܫܩܠܚ ܦܪܥܬܐ ܡܢ ܚܘܟܡܐ. ܗܝܟ ܡܐܟ ܗܕܟܐ ܠܐ ܚܫܝܒܐ. ܒܘܬ ܗܕܟ ܟܠ ܚܕ ܡܠܦܢܐ، ܐܝܟܐ ܕܗܘܝܐ ܒܛܝܠܘܬܐ ܚܕ ܚܕܐ ܓܗܐ، ܐܝܟ ܡܨܝܬܐ ܟܐ ܡܩܪܐ ܠܕܗܘ، ܐܡܪܚ، ܠܕܗܘ ܡܠܘܐܐ ܕܡܨܐ ܡܩܪܐ. ܩܐ ܛܘܦܣܐ ܗܕܝܐ ܐܢܐ ܝܘܢ ܡܕܝܠܢܐ ܒجغرافيا، geography، ܐܝܢܐ ܟܐ ܡܩܪܢ ܝܘܠܦܢ ܟܢܘܫܝܐ، ܟܐ ܡܩܪܢ genocide، ܐܝܬܠܢ ܠܐܟܐ ܕܪ̈ܣܬܐ genocide، ܐܝܬܠܢ ܙܕܩܐ ܕܒܪܢܫܐ ܟܐ ܩܪܚ ܠܗܘܢ، ܐܝܬܠܢ ܬܫܥܝܬܐ. ܝܥܢܝ ܐܝܟܐ ܕܡܨܢ ܐܢܐ ܡܠܢ ܚܕ ܣܦܝܩܘܬܐ، ܐܢܐ ܒܗܘܢ ܬܡܐ. ܘܗܪ ܗܕܟ ܚܒܪ̈ܘܬܝ ܘܚܒܪ̈ܝܬܝ ܩܕ ܝܢܐ ܓܘ ܕܐܗܐ ܡܕܪܫܬܐ. ܚܝܝܬܘܢ. ܚܕܟܐ ܒܘܚܠܝ ܒܕܐܗܐ ܡܕܪܫܬܐ ܕܝܘܟܘܢ ܕܡܓܕ، ܣܒܒ ܐܚܢܢ ܠܐܟܐ ܠܝܬܠܢ ܗܕܟܐ ܡܕܪܫܝܬܐ، ܘܐܕܝ ܡܫܡܘܥܐ ܝܘܢ ܗܘܐ ܠܕܐܢܝ ܚܒܪ̈ܢܘܟ ܘܬܚܡܘܢܐ ܝܘܢ ܗܘܐ ܩܡܘ ܐܚܢܢ ܠܝܬܠܢ، ܩܡܘ ܐܚܢܢ ܝܠܘܦ̈ܐ ܚܕܟܐ ܠܝܬܠܢ. ܠܐ ܝܢܐ ܡܚܘܒܐ ܚܕܟܐ ܩܕ ܐܬܝ ܝܠܦܝ ܠܗ ܠܫܢܐ. ܫܟܝܪܐ ܫܡܐ ܕܐܠܗܐ ܐܢܝ ܬܪܝ ܫܢ̈ܐ ܬܠܬܐ ܐܝܬܠܢ ܚܕܟܡܐ ܝܠܘܦ̈ܐ ܥܡ ܝܡܬ̈ܐ ܒܐܬܝܐ ܝܢܐ، ܒܝܠܦܐ ܝܢܐ ܠܫܢܐ. ܠܐܟܐ ܓܘ ܒܝܬܐ ܒܓܡܥܐ ܝܘܚ ܗܘܐ ܣܬܘܐ، ܣܒܒ ܩܪܬܐ ܗܘܐ ܓܘ ܥܘܡܪܐ، ܣܬܘܐ ܕܝܢ ܪܒܐ ܩܪܝܪܐ ܝܠܗ. ܘܐܕܝܐ ܓܘ ܥܘܡܪܐ ܩܬܢ ܥܒܕܢܐ ܚܕ ܫܘܦܐ، ܒܬ ܗܘܝ ܠܢ class، ܘܒܡܨܚ ܣܬܘܐ ܬܡܐ ܪܗܬ ܕܪܣܐ ܥܒܕܚ ܘܟܠ ܡܢܕܝ. ܘܐܢܝ ܝܠ̈ܐ ܙܥܘܪ̈ܐ ܩܕ ܒܐܬܝܐ ܝܢܐ ܘܒܝܠܦܐ ܝܢܐ ܠܫܢܐ ܘܝܡܬ̈ܐ ܒܝܠܦܐ ܝܢܐ، ܘܐܢܐ ܥܡܝܗܝ ܡܘܕܝ ܝܠܗ ܒܝܠܦܢ. ܚܕ ܡܢܕܝ ܩܐ ܕܐܢܝ ܗܩܘܝܢ ܘܚܪܬܐ ܒܚܙܝܐ ܝܘܢ ܚܕ ܚܕܬܐ ܡܢܕܝ ܩܐ ܓܢܝ ܝܠܦ ܠܝ. ܐܢܝ ܩܐ ܕܝܝ ܗܝܘܪܐ ܝܢܐ، ܐܢܐ ܩܬܝܗܝ ܗܝܘܪܐ ܝܘܢ. ܘܗܡܘܢܐ ܝܘܢ ܒܬ ܗܘܝ ܠܢ ܪ̈ܒܝܐ ܩܕ ܡܨܝ ܡܩܪܝ ܒܘܫ ܨܦܝܝ، ܣܒܒ ܐܚܢܢ ܠܫܢܐ ܗܠ ܐܕܝܐ ܚܕ ܒܗܡܙܡܬܐ ܡܢ ܦܘܡܐ ܠܦܘܡܐ ܠܫܢܐ ܦܝܫܐ ܝܠܗ. ܠܐܟܐ ܠܐ ܝܢܐ ܡܘܩܪܝܐ ܩܬܢ، ܠܐ ܚܕܝܐ ܐܚܢܢ ܠܐ ܟܬܒܬܐ ܠܐ ܩܪܝܬܐ. ܐܢܐ ܓܢܝ ܐܪܒܥܐ ܫܢ̈ܐ ܩܕܡ ܐܕܝܐ ܕܦܬܐ ܠܦܬܝܢ ܘܪܒܐ ܐܣܩܐ ܗܘܐ ܩܕ ܠܐ ܗܘܝ ܠܘܟ ܚܕ ܡܢܕܝ، ܠܐ ܗܘܝ ܠܘܟ ܡܠܦܢܐ، ܓܢܘܟ ܝܠܦܬ. ܘܪܒܐ ܕܡܓܕ ܒܘܚܠܝ ܩܕ ܟܣܠܢ ܗܕܟܐ ܠܝܬܢ ܐܗܐ ܡܕܪܫܬܐ ܕܝܘܟܘܢ، ܘܒܝܕܥܝܐ ܝܘܢ ܩܕ ܓܘ ܐܬܪܐ ܡܠܘܦܐ ܝܢܐ ܗܠ ܟܠܣܐ ܕ12 ܟܠ ܕܪܣܐ ܒܠܫܢܐ ܣܘܪܝܝܐ. ܗܠܒܬ، ܒܚܝܠܐ ܕܐܠܗܐ، ܝܥܢܝ ܩܘܪܒܐ ܥܕܢܐ، ܐܢܐ ܩܘܪܒܐ ܚܕ ܫܒܬܐ 10 ܝܘܡܢ̈ܐ ܐܚܪ̈ܢܐ ܦܝܫܐ، ܩܕ ܡܕܪ̈ܫܝܬܐ ܒܬ ܫܪܝ، ܘܗܝ ܥܕܢܐ، ܝܥܢܝ ܐܚܢܢ ܡܟ Diana Voice ܒܬ ܗܘܝ ܠܢ ܬܫܪܪ̈ܐ ܕܝܠܢܝ̈ܐ ܥܠ ܕܐܢܝ ܡܕܪ̈ܫܝܬܐ، ܘܚܪܬܐ ܡܨܚ ܝܗܒܚ ܩܬܘܟܘܢ ܩܕ ܐܘܦ ܐܚܬܘܢ ܬܡܐ ܦܪܣܝܬܘܢ ܩܐ ܒܢܝ̈ ܥܡܢ. ܘܗܪ ܗܝ ܥܕܢܐ ܚܕ ܚܒܪܐ ܡܚܕܝܢܐ ܓܘܙܘܬܐ، ܩܕ ܩܡ ܚܕܟܡܐ ܝܘܡܢ̈ܐ، ܗܠܒܬ، ܒܫܡܥܐ ܝܘܢ ܩܕ ܟܬܪܐ ܕܝܢ ܝܠܗ ܟܬܪܐ ܕܠܫܢܐ، ܐܚܢܢ ܒܘܫ ܪܒܐ ܠܐܟܐ ܡܦܠܚ ܠܫܢܐ ܥܪܒܝܐ، ܐܚܬܘܢ ܬܡܐ ܒܘܫ ܪܒܐ ܝܢ ܠܫܢܐ ܥܪܒܝܐ ܠܐ ܝܬܘܢ ܒܠܕ ܒܘܬ ܕܝܗ، ܩܕ ܚܘܟܡܐ ܕܐܩܠܝܡܐ ܠܐܟܐ ܝܗܒܠ ܠܗ ܦܣܣܐ ܩܕ ܦܐܫ ܦܬܝܚܐ ܣܗܡܐ ܕܠܫܢܐ ܣܘܪܝܝܐ ܓܘ ܒܝܬ ܨܘܒܐ ܕܨܠܚ ܐܠܕܝܢ ܓܘ ܡܕܝܢܬܐ ܕܐܪܒܝܠ. ܗܠܒܬ ܐܗܐ ܒܝܬ ܨܘܒܐ ܝܠܗ ܚܕ ܡܢ ܕܐܢܝ ܒܝܬ ܨܘܒ̈ܐ ܒܘܫ ܥܬܝܩ̈ܐ ܓܘ ܕܐܗܐ ܐܩܠܝܡܐ ܕܒܚܝܐ ܝܘܚ ܓܘܗ. ܒܚܝܠܐ ܕܐܠܗܐ ܩܐ ܕܐܗܐ ܫܢܬܐ، 2016، 2017، ܝܠܘܦ̈ܐ ܕܝܢ، ܐܢܝ ܕܝܢܐ ܦܪܘܩܐ ܣܕܪܐ 12، ܝܢ ܐܢܝ ܕܝܢܐ ܡܚܘܒܐ ܕܩܪܝ ܠܫܢܐ ܕܝܡܐ، ܡܨܝ ܐܙܠܝ ܘܩܪܝ ܠܫܢܐ ܕܝܡܐ ܘܩܢܝ ܥܠ ܩܪܛܝܣܐ ܝܢ ܥܠ ܕܪܓܐ ܕܒܟܠܘܪܝܘܣ ܘܗܘܝ ܡܕܝܠܢ̈ܐ ܒܠܫܢܐ ܕܝܡܐ. ܗܠܒܬ ܐܝܫ ܝܠܗ ܚܕ ܦܣܘܥܬܐ ܪܒܐ ܪܒܐ ܚܝܠܢܬܐ ܘܝܠܗ ܚܕ ܦܣܘܥܬܐ ܪܒܐ ܡܚܕܝܢܬܐ ܘܝܠܗ ܣܢܕܢܬܐ ܘܗܝܪܢܬܐ ܩܕ ܡܕܪ̈ܫܝܬܢ ܒܘܫ ܐܙܠܝ ܠܩܕܡܐ. ܣܒܒ ܡܐܟ ܕܐܡܝܪܝ ܐܢܐ ܩܡ ܚܕܟܡܐ، ܩܕ ܐܘܦ ܐܚܢܢ ܐܝܬ ܗܘܐ ܠܢ ܟܬܪܐ ܕܡܩܪܝܬܐ ܕܠܫܢܐ، ܥܘܡܪ̈ܢܐ ܠܐ ܗܘܝ ܗܘܘ، ܐܗܐ ܪܘܚܐ ܐܘܡܬܢܝܬܐ ܠܐ ܗܘܝܐ ܗܘܐ ܓܘ ܠܒܐ ܘܓܘ ܪܘܚܐ ܕܩܫܢ ܘܫܡܫܢ ܘܦܛܪܝܪܟܢ ܘܐܦܣܩܘܦܢ، ܩܕ ܗܕܟ ܦܠܚܝ ܗܘܘ ܬܚܘܬ ܫܡܐ ܕܥܕܬܐ ܡܪܕܘܬܐ ܐܘܡܬܢܝܬܐ ܝܗܒܝ ܗܘܘ ܩܬܢ. ܝܥܢܝ ܕܐܟܐ ܡܢܕܝ ܝܗܘܐ ܚܪܝܡܐ ܡܢܢ، ܐܝܢܐ ܐܢܝ ܓܪܒܝ ܗܘܘ ܒܚܕ ܐܘܪܚܐ ܡܢ ܐܘܪ̈ܚܬܐ ܡܡܛܝ ܗܘܘ ܠܗ ܩܬܢ، ܩܕ ܠܐ ܐܘܐ ܕܡܐ ܕܝܠܗ ܒܚܕܪܐ ܓܘ ܘܪܝܕܢ ܣܦܩ ܗܘܐ ܝܢ ܣܪܩ ܗܘܐ ܡܢ ܕܡܐ ܐܬܘܪܝܐ ܕܘܙܘܬܐ ܐܡܪܢ ܠܟ. ܣܒܒ ܫܡܐ ܝܘܡܐ ܩܕ ܥܕܬ̈ܐ ܐܚܪ̈ܢܐ ܒܠܟܐ ܐܗܐ ܡܢܕܝ، ܐܗܐ ܐܘܡܬܢܝܘܬܐ ܠܐ ܝܠܗ ܐܣܝܪܬܐ ܒܬܘܕܝܬܐ. ܐܚܢܢ ܥܕܬܢ ܘܐܘܡܬܢ ܝܢܐ ܚܕ ܦܓܪܐ، ܝܢܐ ܚܕ ܪܘܚܐ، ܐܣܝܪ̈ܐ ܒܐܘܕܠܐ، ܥܕܬܐ ܕܠܐ ܐܘܡܬܐ ܘܐܘܡܬܐ ܕܠܐ ܥܕܬܐ ܠܐ ܚܝܝ، ܠܐ ܡܨܝ. ܝܥܢܝ ܐܚܢܢ ܐܗܐ ܚܘܒܐ ܗܕܐ ܥܒܝܕ ܠܗ ܐܠܢ ܩܕ ܦܝܫܚ ܘܡܚܚ ܐܩܠܐ ܘܗܪ ܒܕܗܝ ܥܕܢܐ ܐܗܐ ܚܘܒܐ ܐܘܡܬܢܝܐ ܩܡ ܬܪܨ ܠܢ ܪܒܐ ܕܫܡܢ̈ܐ ܕܘܙܘܬܐ ܓܘ ܕܐܗܐ ܐܬܪܐ. ܣܒܒ ܐܝܡܢ ܐܢܐ ܐܘܡܬܢܝܐ ܝܘܢ، ܐܢܐ ܛܠܒܢ ܗܩܘܝܬܝ. ܗܩܘܝܬܝ ܠܐ ܝܢܐ ܐܚܟܝ ܒܢܝ ܠܝ ܚܕ ܥܘܡܪܐ. ܗܩܘܝܬܝ ܠܐ ܝܢܐ ܐܚܟܝ ܝܗܒܝ ܠܝ ܚܕ ܦܪܥܬܐ ܙܘܙ̈ܐ. ܗܩܘܝܬܝ ܝܢܐ ܐܢܐ ܩܕ ܝܘܢ ܡܫܬܪܟܢܐ، ܝܘܢ شريك ܡܢܘܟܘܢ ܓܘ ܕܐܗܐ ܐܬܪܐ. ܗܩܘܝܬܝ ܝܢܐ ܩܕ ܐܢܐ ܐܝܬ ܠܝ ܐܪ̈ܥܬܐ، ܐܢܐ ܐܝܬ ܠܝ ܡܬܘܬ̈ܐ، ܐܢܐ ܐܝܬ ܠܝ ܒܢܝܢܐ، ܐܢܐ ܐܝܬ ܠܝ ܬܫܥܝܬܐ، ܐܢܐ ܐܝܬ ܠܝ ܠܫܢܐ، ܐܢܐ ܓܪܓ ܗܘܝ ܠܝ ܗܕܡ̈ܐ ܓܘ ܦܪܠܡܢ، ܐܢܐ ܓܪܓ ܗܘܝ ܠܝ ܘܙܝܪ̈ܐ، ܐܢܐ ܓܪܓ ܗܘܝ ܠܝ ܡܫܕܪܘܝܬܐ، ܐܢܐ ܚܕܝܐ ܝܘܢ ܩܕ ܗܕܝܐ ܠܫܢܐ ܐܬܘܪܝܐ ܓܘ ܕܐܗܐ ܐܬܪܐ ܝܠܗ ܦܝܫܐ ܚܘܫܒܢܐ ܡܢ ܠܫܢ̈ܐ ܪ̈ܘܫܡܝܐ، ܝܥܢܝ ܐܝܫ ܒܥܝܢ ܩܐ ܚܙܝܢ̈ܐ ܝܕܥ ܠܗ. ܩܢܘܢܐܝܬ ܝܠܗ ܚܘܫܒܢܐ ܡܢ ܚܕ ܡܢ ܠܫܢ̈ܐ ܪ̈ܘܫܡܝܐ ܕܓܘ ܐܬܪܐ. ܐܘܦܢ ܐܝܬܢ ܒܨܘܪ̈ܝܬܐ ܪܒܐ ܓܗ̈ܐ ܓܘ ܦܠܚܬܐ ܕܐܗܐ ܩܢܘܢܐ، ܝܥܢܝ ܪܒܐ ܓܗ̈ܐ ܒܠܟܐ ܡܗܝܘܪܐ ܝܢܐ ܩܐ ܠܫܢܐ ܥܪܒܝܐ، ܠܫܢܐ ܩܘܪܕܝܐ ܒܘܫ ܡܢ ܠܫܢܐ ܐܬܘܪܝܐ. ܘܐܗܐ ܚܕ ܡܢܕܝ ܐܚܢܢ ܗܡܫܐ ܟܠܝܐ ܝܘܚ ܕܪܩܘܒܠܗ ܘܛܠܝܒܐ ܝܘܚ ܩܕ ܗܘܝܐ ܚܕ ܒܪܒܪܘܬܐ ܒܝܠ ܟܠ ܠܫܢ̈ܐ، ܣܒܒ ܠܫܢܐ ܐܬܘܪܝܐ ܝܠܗ ܚܕ ܠܫܢܐ ܒܘܫ ܥܬܝܩܐ ܡܢ ܟܠ ܠܫܢ̈ܐ ܕܐܗܐ ܦܢܝܬܐ. ܠܫܢܐ ܥܪܒܝܐ ܦܝܫܐ ܝܠܗ ܚܫܝܠܐ، ܝܥܢܝ ܫܩܝܠܐ ܡܢ ܠܫܢܐ ܐܬܘܪܝܐ. ܒܐܠܦ̈ܐ ܕܚܒܪ̈ܢܐ ܐܝܬܢ، ܬܘܪܨ ܡܡܠܠܐ ܐܝܬܢ، ܡܙܒܘܛܐ ܝܠܗ ܩܕ ܐܘܐ ܠܫܢܐ ܦܠܝܛܐ ܝܠܗ ܡܢ ܠܫܢܐ ܐܬܘܪܝܐ، ܩܕ ܐܝܬ ܗܘܐ ܩܕܡ ܐܠܦ̈ܐ ܫܢ̈ܐ ܡܢ ܩܕܡ ܐܬܝܬܐ ܕܥܪܒܝܐ ܓܘ ܕܐܗܐ ܐܬܪܐ. ܐܝܐ ܡܢܬܐ ܣܘܬ ܫܒܝܠܝ ܐܡܪܢܗ ܩܐ ܚܙܝܢ̈ܐ. ܪܒܐ ܨܦܝܝ، ܪܒܐ ܚܕܝ ܠܝ ܒܫܡܥܬܐ ܕܐܢܝ ܚܒܪ̈ܢܐ، ܠܐ ܝܘܢ ܗܘܐ ܒܝܕܥܝܐ ܩܕ ܠܫܢܐ ܩܢܘܢܐܝܬ ܦܝܫܐ ܝܠܗ ܚܘܫܒܢܐ ܕܐܟܝ ܠܫܢܐ ܕܐܬܪܐ. ܪܒܐ ܡܚܕܝܢܬܐ ܝܠܗ. ܐܚܟܝ ܪܒܐ ܡܦܫܡܢܬܐ ܝܠܗ ܩܕ ܒܢܝ̈ ܐܘܡܬܐ ܕܝܢ ܦܠܝܛܐ ܝܢܐ ܡܢ ܐܬܪܐ، ܘܦܝܫܐ ܝܬܘܢ ܬܡܐ ܪܒܐ ܚܕܟܐ، ܘܠܝܬ ܠܘܟܘܢ ܗܘ ܚܝܠܐ، ܘܠܝܬ ܠܘܟܘܢ ܐܢ ܩܠܐ ܩܕ ܡܡܛܝܬܘܢ ܠܗܘܢ، ܒܨܘܪܐ ܝܬܘܢ ܩܕ ܡܡܛܝܬܘܢ ܠܗܘܢ ܥܠ ܦܠܚ̈ܐ ܕܚܘܟܡܐ، ܘܐܢܝ ܩܝܡܝܬ̈ܐ ܕܝܢ ܩܕ ܬܡܐ ܒܬܠܚܐ ܝܢܐ، ܒܫܡܛܐ ܝܢܐ ܐܢܝ ܩܨܪ̈ܐ، ܩܐ ܚܕܟܡܐ ܝܪ̈ܚܐ ܩܕܡ ܗܕܝ، ܩܐ ܣܝܡܝܕܐ ܕܡܪܝ ܓܝܘܪܓܝܣ ܡܢ ܪܘܣܝܐ، ܐܬܝܐ ܗܘܐ ܠܐܬܪܐ ܕܥܝܪܩ ܬܫܥܐ ܦܪ̈ܨܘܦܐ، ܘܫܟܠܐ ܘvideo ܓܪܝܫܐ ܗܘܐ، ܡܘܝܐ ܗܘܐ، ܘܚܙܝܐ ܠܝ ܐܢܝ ܩܨܪ̈ܐ، ܘܪܒܐ ܦܫܡ ܠܝ ܩܕ ܕܘܢܐ ܒܫܡܛܐ، ܕܘܢܐ ܟܠܗ ܒܚܪܒܐ ܝܢܐ، ܘܠܐ ܝܢܐ ܒܠܐ ܡܣܘܡܐ ܥܠܝܗܝ. ܠܐܙܡ ܐܗܐ ܩܠܐ ܡܡܛܚ ܠܗ ܟܠܢ ܡܘܕܠܐ ܥܠ ܚܘܟܡܐ ܕܝܘܟܘܢ ܩܕ ܠܝܬ ܠܗܘܢ ܦܣܣܐ ܬܠܚܝ ܠܗܘܢ، ܒܐܠܦ̈ܐ ܫܢ̈ܐ ܦܝܫܐ ܝܢܐ. ܗܠܒܬ، ܚܕ ܡܢܕܝ ܡܡܪܥܢܐ ܝܠܗ ܕܘܙܘܬܐ ܩܕ ܒܬܪ 2016 ܫܢ̈ܐ، ܝܢ ܡܨܚ ܐܡܪܚ ܒܬܪ 2000 ܫܢ̈ܐ ܡܢ ܒܪܝܬܐ ܕܡܕܝܢܝܘܬܐ، ܐܕܝܘܡ ܝܘܡܐ ܐܬܝ ܚܕܟܡܐ، ܠܐ ܡܨܚ ܐܡܪܢ ܐܢܫ̈ܐ، ܣܒܒ ܠܐ ܝܢܐ ܐܢܫ̈ܐ ܕܘܙܘܬܐ، ܠܐ ܝܕܥܢ ܡܘܕܝ ܬܢܢ ܠܗ، ܡܘ ܐܡܪܢ ܠܗ ܫܡܗ، ܐܬܝ ܚܕ ܥܘܬܪܐ، ܐܬܝ ܚܕ ܓܙܐ ܛܝܡܢܐ ܩܕ ܩܐ ܡܬܚܐ ܕ7000 ܫܢ̈ܐ ܦܝܫܐ ܝܠܗ ܚܘܡܝܐ ܝܠܗ، ܘܒܐܗܘܠܬܐ ܒܘܫ ܩܫܝܐ ܪܒܐ ܥܒܝܪܐ ܝܠܗ، ܘܐܢܫ̈ܐ ܪܒܐ ܢܘܟܪ̈ܝܐ ܥܒܝܪܐ ܝܢܐ ܕܐܗܐ ܐܬܪܐ ܡܢ ܡܓܘܠܝ̈ܐ، ܡܢ ܦܪ̈ܝܫܐ ܐܢܫ̈ܐ ܐܚܪ̈ܢܐ ܩܕ ܪܒܐ ܓܗ̈ܐ ܐܝܡܢ ܕܐܢܫ̈ܐ ܫܡܥܝ ܠܗ ܫܡܐ ܕܝܗ ܓܘ ܬܫܥܝܬܐ، ܟܐ ܓܢܓܙ ܡܢ ܦܘܠܚܢܝܗܝ. ܐܝܢܐ ܗܝܟ ܚܕ ܝܘܡܐ ܐܝܕܐ ܠܐ ܝܢܐ ܡܘܪܝܚܐ ܘܠܐ ܝܢܐ ܫܡܝܥܬܐ ܥܠ ܕܐܢܝ ܩܝܡܝܬ̈ܐ ܝܢ ܥܠ ܕܐܢܝ ܥܬܝܩ̈ܐ، ܩܕ ܠܐ ܝܢܐ ܐܚܟܝ ܥܬܝܩ̈ܐ ܕܐܬܘܪ̈ܝܐ، ܐܝܢܐ ܥܬܝܩ̈ܐ ܕܟܠܗ ܒܪܝܬܐ. ܚܕ ܡܢܕܝ ܡܦܫܡܢܐ ܩܕ ܠܐ ܐܚܟܝ ܚܘܟܡܐ ܕܝܢ، ܐܝܢܐ ܟܠܗ ܕܘܢܝܐ ܫܬܝܩܬܐ ܝܠܗ. ܝܥܢܝ ܠܐ ܝܘܚ ܦܪܡܘܝܐ ܐܝܡܢ ܚܕ ܩܛܘ، ܚܕ ܟܠܒܐ ܪܚܩܐ ܡܢܘܟܘܢ ܒܡܪܥܐ ܝܠܗ ܝܢ ܒܚܙܝܐ ܢܦܠܐ ܝܠܗ ܓܘ ܚܕ ܫܘܦܐ، ܟܠܗ ܕܘܢܝܐ ܩܝܡܐ ܝܠܗ، ܕܐܟܝ ܦܠܛܝ ܠܗ، ܕܐܟܝ ܚܡܝ ܠܗ، ܕܐܟܝ ܦܠܛܝ ܠܗ ܩܕ ܒܘܫ ܠܐ ܩܝܬ، ܝܥܢܝ ܡܪܥܐ. ܐܝܢܐ ܐܝܡܢ ܕܚܕ ܡܠܬ، ܚܕ ܐܘܡܬܐ ܩܕ 7000 ܫܢ̈ܐ ܚܝܬܐ ܝܠܗ ܓܘ ܚܕ ܐܬܪܐ، ܩܕ ܝܗܒܠܬܐ ܝܠܗ ܡܢ ܡܕܝܢܝܘܬܗ ܘܡܪܕܘܬܗ ܩܐ ܟܠܗ ܒܪܝܬܐ، ܦܝܫܝ ܟܘܡܪ̈ܐ ܓܘ 24 ܣܥܬ̈ܐ، ܗܝܟ ܚܕ ܐܬܪܐ ܠܐ ܐܬܐ ܘܠܐ ܕܒܩ ܒܐܝܕܐ ܕܐܗܐ ܐܘܡܬܐ ܘܠܐ ܕܒܩ ܒܐܝܕܐ ܕܐܗܐ ܡܠܬ، ܐܝܢܐ ܐܚܟܝ ܫܡܥܚ ܩܠܐ ܕܫܬܩܐ، ܐܚܟܝ ܫܡܥܚ ܩܠܐ ܕܡܩܘܚܬܐ ܘܟܪܟܪܬܐ ܥܠ ܙܕܩ̈ܐ ܕܐܚܪ̈ܢܐ، ܠܐ ܐܚܟܝ ܥܠ ܙܕܩ̈ܐ ܕܝܢ. ܐܬܝ ܡܛܟܣܝܬ̈ܐ ܬܒܝܠܝ̈ܐ، ܐܬܝ ܐܢܫ̈ܐ ܦܘܠܝܛܝܩܝ̈ܐ، ܦܫܡܐ ܝܘܢ ܐܡܪܢ، ܩܕ ܪܒܐ ܓܗ̈ܐ ܒܚܙܝܐ ܝܘܚ ܩܕ ܫܘܪܐ ܝܢܐ ܪܫܐ ܪܫܢ ܚܫܐ ܝܢܐ ܟܣ ܫܒܒܢ. ܐܝܡܢ ܕܒܐܬܝܐ ܝܢܐ ܟܣܠܢ، ܐܝܡܢ ܕܗܡܙܘܡܚ ܡܢܗ ܒܐܡܪܬ ܢܬܝܬ̈ܐ ܛܝܡܐ ܝܢܐ، ܐܚܟܝ ܒܫܡܥܐ ܝܢܐ ܚܒܪܐ ܕܐܚܪ̈ܢܐ، ܚܒܪܐ ܕܫܒܒ̈ܐ، ܚܒܪܐ ܕܐܢܝ ܐܚܪ̈ܢܐ. ܝܥܢܝ ܕܘܙܘܬܐ ܐܝܬܢ ܡܚܦܠܬܐ، ܐܝܬܢ ܡܚܦܠܬܐ ܡܢ ܓܘܝܐ ܕܐܬܪܐ، ܐܝܬܢ ܡܚܦܠܬܐ ܡܢ ܒܢܝ̈ ܥܡܢ ܩܕ ܒܚܝܐ ܝܢܐ ܠܒܕܪ ܡܢ ܐܬܪܐ. ܣܒܒ ܐܢܐ ܐܝܡܢ ܕܝܘܢ ܦܠܛܐ ܡܢ ܐܬܪܐ، ܕܝܘܢ ܫܒܩܐ ܐܬܪܐ، ܩܡ ܟܠ ܚܕ ܥܠܬܐ ܕܗܘܝܐ، ܩܡ ܟܠ ܚܕ ܥܠܬܐ ܕܗܘܝܐ، ܓܪܓ ܐܢܐ ܚܘܒܐ ܕܐܬܪܐ ܚܡܢܗ ܓܘ ܠܒܝ، ܚܘܒܐ ܕܐܬܪܐ ܗܘܐ ܓܪܝܐ ܓܘ ܘܪܝܕܝ. ܗܕܝܐ ܐܚܬܘܢ ܓܘ ܐܬܪܐ ܕܪܘܣܝܐ ܐܢܐ ܪܒܐ ܚܕܝܐ ܝܘܢ ܩܕ ܗܠ ܐܕܝܐ ܐܢܝ 100 ܫܢ̈ܐ ܙܘܕܐ ܐܚܬܘܢ ܐܗܐ ܚܘܒܐ ܚܘܡܝܐ ܝܬܘܢ. ܝܥܢܝ ܡܕܘܥܐ ܕܗܐ ܐܝܬܢ ܒܠܟܐ ܥܠܝܡ̈ܐ ܘܥܠܝܡ̈ܬܐ ܐܗܐ ܚܘܒܐ ܒܨܪܐ ܝܠܗ ܓܘܝܗܝ. ܐܝܢܐ ܗܪ ܗܘ ܚܘܒܐ ܦܝܫܐ ܝܠܗ، ܗܪ ܗܝ ܪܘܚܐ ܐܘܡܬܢܝܬܐ ܚܝܬܐ ܝܠܗ ܓܘܗ. ܗܡܘܢܐ ܝܘܢ ܐܚܢܢ ܩܕ ܐܢ ܗܘܚ ܒܘܫ ܡܢ ܐܚܟܝ ܡܚܘܝܕܐ، ܗܘܚ ܒܘܫ ܡܢ ܐܚܟܝ ܩܘܪܒܐ ܠܚܕܕܐ، ܗܘܐ ܠܒܢ ܒܘܫ ܚܕܟܐ ܐܚܪܢܐ ܡܚܝܐ، ܚܝܠܢܐ ܩܐ ܚܕܕܐ، ܒܠܟܐ ܠܐ ܗܘܚ ܡܛܝ ܠܕܐܗܐ ܝܘܡܐ. ܗܠܒܬ ܛܘܠܝܬ̈ܐ ܦܘܠܝܛܝܩܝ̈ܐ ܟܐ ܒܪܝ، ܐܬܪ̈ܘܬܐ ܟܐ ܙܒܢܝ، ܟܐ ܙܒܢܝ ܒܕܡܐ ܕܥܡܐ ܦܪܝܫܐܝܬ، ܥܡܐ ܣܘܪܐ، ܡܨܚ ܩܪܚ ܠܗ ܐܢܝ ܥܡܐ ܩܕ ܡܢܝܢܗ ܒܨܝܪܐ ܝܠܗ ܘܒܨܪܐ ܝܠܗ. ܐܢܐ ܪܒܐ ܓܗ̈ܐ ܬܘܢܝܐ ܝܘܢ ܘܬܢܢ، ܐܚܢܢ ܕܟܐ ܦܝܫܚ ܩܪܝܐ ܚܣܝܪܘܝܬ̈ܐ، ܟܐ ܐܡܪܝ ܠܢ، ܝܥܢܝ ܡܢܝܢܐ ܒܨܘܪܐ ܝܠܗ، ܪܒܐ ܓܗ̈ܐ ܒܩܪܢ، ܩܕܡ ܕܩܪܝܬܘܢ ܠܢ ܚܣܝܪܘܝܬ̈ܐ، ܒܩܪܘܢ ܐܚܢܢ ܩܡܘ ܦܝܫܠܢ ܚܣܝܪ̈ܐ، ܩܡܘ ܦܝܫܠܢ ܒܨܘܪ̈ܝܬܐ، ܩܡܘ ܡܢܝܢܐ ܕܝܢ ܒܨܪ ܠܗ، ܩܡܘ ܡܢܝܢܢ ܝܘܡܝܐ ܒܒܨܪܐ ܝܠܗ. ܝܥܢܝ ܐܢܐ ܐܡܪܢ ܪܒܐ ܝܠܗ ܡܢܚܦܢܬܐ ܩܐ ܚܕ ܚܘܟܡܐ، ܩܕ ܒܬܪ 10 ܫܢ̈ܐ، 20 ܫܢ̈ܐ، 100 ܫܢ̈ܐ ܐܚܪ̈ܢܐ، ܐܬܝ ܘܝܠ̈ܐ ܕܝܗ ܩܪܝ ܓܘ ܬܫܥܝܬܐ ܩܕ ܐܝܬ ܗܘܐ ܚܝܢ̈ܐ ܓܘ ܕܐܗܐ ܐܬܪܐ، ܝܗܘܘ ܡܫܝܚܝ̈ܐ ܝܢ ܝܗܘܘ ܐܬܘܪ̈ܝܐ، ܐܝܢܐ ܫܢܬܐ ܕܗܕܟܐ ܫܢܬܐ ܠܐ ܦܝܫ ܠܗܘܢ ܐܢܐ ܐܢܫ̈ܐ، ܐܝܢܐ ܡܘܬܝ ܝܠܗ ܒܪܝܫܗ. ܒܘܩܪܐ ܐܗܐ ܝܠܗ، ܩܐ ܡܘܕܝ ܠܐ ܦܝܫ ܓܘ ܕܐܗܐ ܐܬܪܐ؟ ܐܝܐ ܠܐ ܝܠܗ ܕܝܡܘܩܪܛܝܘܬܐ، ܐܝܐ ܠܐ ܝܠܗ ܡܕܝܢܝܘܬܐ. ܝܥܢܝ ܐܢܐ ܥܓܘܒܢ ܩܕ ܐܚܢܢ ܐܕܝܘܡ ܒܚܝܐ ܝܘܚ ܓܘ ܫܢܬܐ 2016. ܝܥܢܝ ܐܢܐ ܡܢܝܢܐ ܦܝܫܝ ܗܘܘ ܩܒܝܠܐ ܐܢ ܗܘܝ ܗܘܘ ܒܥܕܢܐ ܕܦܠܫܐ ܬܒܝܠܝܐ ܩܕܡܝܐ ܝܢ ܩܕܡ ܗܕܟ. ܒܣ ܐܕܝܘܡ ܕܘܙܘܬܐ ܒܗܝܟ ܚܕ ܦܨܠܐ ܐܢܫܐ ܠܐ ܝܠܗ ܦܪܡܘܝܐ ܐܝܐ ܛܘܠܬܐ، ܝܥܢܝ ܗܠ ܟܡܐ ܒܬ ܡܪܝܚܐ ܐܚܪܢܐ، ܘܕܐܟܝ ܟܠܗ ܕܘܢܝܐ ܫܬܩܐ، ܐܝܡܢ ܕܚܕ ܡܢܝܢܐ ܡܢ ܐܢܫ̈ܐ ܪܗܝܒܝ̈ܐ ܐܬܝ ܘܛܪܕܝ ܥܠ ܐܘܡܬܐ ܘܥܠ ܡܠܬ ܐܨܠܝܬܐ ܬܘܬܐ ܒܢܝܬܐ ܒܝܬܘܬܗ، ܡܠܬ ܡܚܒܢܬܐ ܕܚܘܒܐ ܘܫܠܡܐ ܘܫܝܢܐ ܘܡܪܕܘܬܐ، ܦܝܫܝ ܛܪܝܕܐ ܒܐܝܕܐ ܕܚܕ ܡܢܝܢܐ ܒܨܘܪܐ ܡܢ ܪܗܝܒܝ̈ܐ، ܘܐܪܥܬܗ ܦܝܫܝ ܫܩܝܠܐ، ܘܡܢ ܓܒ ܕܒܩܐ ܒܐܝܕܐ ܕܐܗܐ ܡܠܬ ܘܗܝܪܝ ܠܗ ܘܣܢܕܝ ܠܗ ܩܕ ܕܥܪܐ ܚܕܐ ܓܗܐ ܐܚܪܬܐ ܠܥܦܪܗ ܘܫܬܐܣܐ ܓܘ ܕܗܘ ܫܘܦܐ ܩܕ ܗܘܝܐ ܝܢܐ ܓܘܗ، ܠܐ، ܦܬܚܐ ܝܢܐ ܬܪ̈ܥܢܐ ܩܬܗ ܩܕ ܦܠܛܐ ܡܢ ܐܬܪܐ ܘܐܙܠܝ ܫܟܢܝ ܓܘ ܐܬܪ̈ܘܬܐ ܐܚܪ̈ܢܐ ܘܦܝܫܝ ܩܪܝܐ ܓܪ̈ܝܒܝܐ ܘܓܪ̈ܝܒܝܐ ܕܠܐ ܗܝܟ ܚܕ ܐܬܪܐ ܘܕܠܐ ܗܝܝܘܬܐ. ܕܘܙ. ܥܕܢܐ ܕܦܠܫܐ ܬܪܝܢܐ، ܗܝܬܠܪ ܝܗܘܐ ܦܫܝܣܬ، ܝܗܘܐ ܙܝܢܐ ܡܚܝܐ ܥܠ ܟܠܗ ܝܘܪܘܦ. ܡܨܚ ܬܢܚ ܥܠ ܟܠܗ ܐܬܪ̈ܘܬܐ ܕܝܘܪܘܦ، ܥܠ Soviet Union. ܩܘܪܒܐ ܕ5 ܫܢ̈ܐ ܝܗܘܐ ܦܠܫܐ. ܪܒܐ ܙܝܢܐ ܡܚܝܐ ܝܠܗ، ܒܡܠܝܘܢ̈ܐ ܥܠܡܐ ܩܛܝܠܘܗ ܝܢܐ ܘܪܒܐ ܙܝܢܐ ܥܒܝܕܐ ܝܢܐ. ܐܝܢܐ ܐܝܬ ܗܘܐ ܠܗ ܡܪܕܘܬܐ، ܝܗܘܐ ܩܪܝܐ ܘܝܠܝܦܐ ܐܢܫܐ، ܐܘܢ ܠܐ ܝܠܗ ܫܒܝܩܐ ܩܕ ܚܕ ܕܢܐ ܥܘܡܪܐ، ܝܐ ܚܕ ܕܢܐ ܩܝܡܬܐ، ܝܐ ܚܕ ܕܢܐ ܩܨܪܐ ܕܡܠܟܐ ܓܘ Soviet Union ܬܠܚܝ ܠܗ. ܠܐ ܝܠܗ ܫܒܝܩܐ، ܣܒܒ ܐܘܢ ܒܝܕܥܝܐ ܝܗܘܐ ܛܝܡܐ ܕܐܢܝ ܩܨܪ̈ܐ. ܐܘܢ ܦܪܡܘܝܐ ܝܗܘܐ ܡܢ ܬܫܥܝܬܐ ܘܦܪܡܘܝܐ ܝܗܘܐ ܩܕ ܐܢܝ ܩܨܪ̈ܐ ܒܐܡܝ̈ܐ، ܒܐܠܦ̈ܐ ܫܢ̈ܐ ܦܝܫܐ ܝܢܐ، ܘܐܢܝ ܝܢܐ ܩܝܡܝܬ̈ܐ. ܐܢܫ̈ܐ ܒܩܛܠܐ ܝܗܘܘ، ܐܝܢܐ ܐܝܕܐ ܠܐ ܝܗܘܐ ܒܕܩܪܐ ܥܠ ܬܫܥܝܬܐ. ܐܝܕܐ ܠܐ ܝܗܘܐ ܒܕܩܪܐ ܥܠ ܥܘܡܪ̈ܢܐ. ܗܝܬܠܪ ܩܕ ܚܕ ܚܪܒܐ ܐܢܫܐ ܝܗܘܐ، ܐܘܢ ܒܘܫ ܨܦܝܝ ܝܗܘܐ ܟܡܐ ܕܐܕܝܐ ܐܢܝ ܠܐ ܡܨܢ ܬܢܝܢ ܐܢܫ̈ܐ ܩܕ ܝܢܐ ܓܘ ܐܬܪܐ، ܘܐܢܝ ܝܘܡܢ̈ܐ ܟܘܡܐ ܡܘܝܐ ܠܗܘܢ ܒܪܫܐ ܕܒܢܝ̈ ܐܘܡܬܐ ܕܝܢ، ܘܐܝܕܐ ܡܪܘܡܐ ܝܢܐ ܥܠ ܬܫܥܝܬܐ. ܗܝܬܠܪ ܡܢ ܕܐܢܝ ܒܘܫ ܨܦܝܝ ܝܗܘܐ. ܐܕܝܐ 100 ܫܢ̈ܐ ܕܘܢܐ ܥܒܪܘܢ، ܡܨܚ ܐܗܐ ܡܢܕܝ ܬܢܚ ܠܗ ܒܕܐܗܐ ܥܕܢܐ ܡܘܪܕܢܬܐ، ܒܕܐܗܐ ܕܘܠܬ ܫܢܬܐ 2016، ܩܕ ܟܠ ܡܢܕܝ ܐܕܝܐ ܐܝܬܠܢ، ܘtechnology ܘܟܠ ܡܢܕܝ، ܘܗܕܟܐ ܫܘܠܢ̈ܐ ܥܒܕܐ ܝܢܐ، ܪܒܐ ܡܦܫܡܢܬܐ ܝܠܗ، ܪܒܐ ܡܦܫܡܢܬܐ ܝܠܗ. ܘܐܬܪܐ ܕܣܘܪܝܐ، ܐܢܐ ܠܐ ܡܕܥܝܐ ܡܘ ܐܡܪܢ ܒܘܬ ܐܬܪܐ ܕܣܘܪܝܐ، ܒܘܬ ܚܒܘܪ، ܘܐܢܝ ܒܢܝ̈ ܐܘܡܬܐ ܕܝܢ ܩܕ ܗܠ ܐܕܝܐ ܕܡܥܬܐ ܥܠܝܗܝ ܝܠܗ. ܪܒܐ ܡܦܫܡܢܬܐ ܝܠܗ. ܗܡܘܢܐ ܝܘܢ ܩܕ ܐܘܡܬܐ ܕܝܢ ܒܬ ܙܝܕܐ، ܘܗܡܘܢܐ ܝܘܢ ܩܕ ܒܬ ܐܬܚ ܥܠ ܕܗܘ ܝܘܡܐ ܩܕ ܪܗܬ ܒܚܝܝ ܒܢܝ̈ ܐܘܡܬܐ ܕܝܢ ܓܘ ܥܝܪܩ، ܓܘ ܣܘܪܝܐ، ܕܐܟܝ ܟܠ ܕܘܟܐ. ܠܐ ܙܕܥܝ ܝܠ̈ܐ ܫܒܩܝ ܠܗܘܢ ܩܕ ܦܠܛܝ ܒܕܪ. ܠܐ ܬܚܡܢܝ ܐܕܝ ܒܪܘܢܝ ܒܪܫܐ ܝܠܗ ܦܨܚ ܒܕܪ ܒܝܬܐ ܝܢ ܠܐ. ܗܡܘܢܐ ܝܘܢ ܩܕ ܒܕܐܗܐ ܕܪܐ ܕܐܕܝ ܐܚܪܢܐ ܠܐ ܚܙܚ ܚܕ ܝܘܡܢ̈ܐ ܟܘܡܐ ܕܐܟܝ ܓܘ ܕܐܢܝ ܬܪܝ ܫܢ̈ܐ ܚܙܝܐ ܠܢ. ܪܒܐ ܡܦܫܡܢܬܐ ܝܠܗ. ܘܚܝܝܬܘܢ ܩܕ ܐܚܬܘܢ ܬܡܐ ܓܘ ܐܬܪܐ ܦܝܫܐ ܝܬܘܢ ܘܓܢܘܟܘܢ ܚܡܘܝܐ ܝܬܘܢ. ܐܚܟܝ ܝܬܘܢ ܚܕܟܐ. ܘܕܐܟܝ ܕܐܡܪܘܟ ܠܝܬܢ ܗܝܪܢܐ ܡܢ ܦܪ̈ܝܫܐ ܦܪ̈ܝܫܐ ܐܬܪ̈ܘܬܐ ܩܕ ܟܠܝ ܚܨܐ. ܐܬܪ̈ܘܬܐ ܡܘܪܕܢܐ، ܩܕ ܦܪܡܘܝܐ ܝܢܐ ܡܢ ܬܫܥܝܬܐ، ܦܪܡܘܝܐ ܝܢܐ ܡܢ ܟܠ ܡܢܕܝ. ܘܐܢܝ ܓܪܓ ܝܕܥܝ ܩܕ ܠܙܡ ܚܡܝܬܐ ܐܗܐ ܬܫܥܝܬܐ. ܘܠܙܡ ܣܢܕܬܐ ܩܐ ܕܐܗܐ ܥܡܐ ܙܥܘܪܐ، ܩܕ ܦܝܫܐ ܝܢܐ ܬܪܝ ܦܪ̈ܨܘܦܐ ܓܘ ܐܬܪܐ. ܗܘܝܬ ܪܒܐ ܒܣܝܡܐ ܩܐ ܕܐܢܝ ܚܒܪ̈ܢܐ ܕܐܡܝܪܐ ܠܘܟ. ܡܝܩܪܐ ܐܝܘܢ، ܪܒܐ ܠܐ ܒܥܝܢ ܡܪܝܚܢܐ، ܡܢ ܥܕܢܘܟ ܪܒܐ ܠܐ ܫܩܠܢ. ܗܡܘܢܐ ܝܘܢ ܩܕ ܒܬ ܗܘܝ ܠܢ ܦܪ̈ܝܫܐ ܦܪ̈ܝܫܐ ܬܦܩܝܬ̈ܐ. ܘܪܒܐ ܒܬ ܚܕܝܢ ܥܡ ܥܕܢܐ ܕܡܚܒܬ، ܡܘܕܝ ܚܘܪܙܐ ܕܡܚܒܬ، ܡܨܬ ܫܕܪܬ ܐܚܢܢ ܡܨܠܚ ܠܗܘܢ. ܐܢ ܡܚܒܝܬܘܢ، ܡܨܚ ܝܗܒܚ ܠܗ ܩܬܘܟܘܢ ܐܝ ܦܣܣܐ ܓܘ ܗܓܝܢܐ ܐܬܘܪܝܐ ܚܕ ܡܢܕܝ live ܡܨܠܝܬܘܢ. ܪܒܐ ܒܚܕܚ، ܚܘܫ ܟܠ ܚܙܝ ܘܝܕܥܝ ܒܙܐ ܕܝܘܟܘܢ. ܘܐܕܝܐ ܓܘ ܚܘܬܡܐ ܕܐܗܐ ܬܦܩܬܐ، ܩܕ ܪܒܐ ܡܢ ܒܢܝ̈ ܐܘܡܬܢ ܩܬܘܟ ܒܚܙܝܐ ܘܒܫܡܥܐ ܝܢܐ، ܡܘ ܐܝܬ ܓܘ ܠܒܘܟ ܐܡܪܬ ܩܬܝܗܝ؟ ܐܢܫܐ ܙܚܡܬ ܝܠܗ، ܝܥܢܝ ܗܘ ܡܢܕܝ ܕܝܠܗ ܓܘ ܠܒܗ ܐܡܪ، ܒܣ ܐܢܫܐ ܐܚܟܝ ܡܨܐ ܚܕܟܡܐ ܚܒܪ̈ܢܐ ܡܩܪܒ ܠܗ ܩܐ ܒܢܝ̈ ܐܘܡܬܢ، ܩܕ ܐܗܐ ܐܘܡܬܐ ܪܒܐ ܙܠܘܡܝܐ، ܐܗܐ ܐܘܡܬܐ ܪܒܐ ܕܪܒܐ، ܐܗܐ ܐܘܡܬܐ ܪܒܐ ܚܫܝܬܐ. ܒܚܫܒܢ ܠܐ ܝܠܗ ܕܘܙ ܩܕ ܐܝܢܐ ܢܫܡܚ ܠܗ ܐܝܡܢ ܕܪܚܩܐ ܝܘܚ ܘܦܠܛܐ ܝܘܚ ܡܢ ܐܬܪܐ، ܘܡܢܫܚ ܩܕ ܐܝܬܢ ܐܚܪ̈ܢܐ ܒܚܝܐ ܝܢܐ ܓܘ ܕܐܗܐ ܐܬܪܐ، ܡܢ ܐܢܫܢ، ܡܢ ܚܙܡܢܢ، ܡܢ ܕܘܣܬܢ، ܡܢ ܐܢܝ ܩܕ ܝܢܐ ܒܘܫ ܩܘܪܒܐ ܡܢ ܐܚܘܢܢ ܐܠܢ، ܩܕ ܝܢܐ ܐܢ ܐܬܘܪ̈ܝܐ ܩܕ ܕܡܐ ܐܬܘܪܝܐ ܒܓܪܝܐ ܝܠܗ ܓܘ ܘܪ̈ܝܕܐ. ܐܢܐ ܛܠܒܐ ܝܘܢ ܩܕ ܟܠ ܚܕ ܐܬܘܪܝܐ ܐܝܟܐ ܕܝܠܗ ܒܚܝܐ، ܚܡܝ ܠܗ ܠܫܢܐ ܕܓܢܗ، ܚܡܝ ܠܗ ܗܝܝܘܬܗ، ܚܡܝ ܠܗ ܡܪܕܘܬܗ، ܘܗܪ ܗܕܟ ܐܓܪܬܗ ܗܘܝܐ ܩܐ ܒܢܘܢ̈ܐ ܘܒܢܬ̈ܐ ܕܝܗ، ܩܕ ܐܘܦ ܐܢܝ ܩܝܡܝ ܘܓܪܘܣܝ ܥܠܝܡ̈ܐ ܘܥܠܝܡܬ̈ܐ ܡܘܪܕܢܐ ܘܣܘܩܠܐ ܒܫܘܦܪܐ ܐܬܘܪܝܐ. ܪܒܐ ܡܢܗ ܒܐܡܪܐ ܝܢܐ ܩܕ ܝܠܢ ܘܒܢܬܢ ܠܐ ܝܢܐ ܡܫܡܘܥܐ ܐܠܢ. ܐܝܢܐ ܐܢܐ ܐܠܝ ܝܠܗ ܐܓܪܬܝ ܡܡܛܢܗ ܩܐ ܒܢܘܢ̈ܝ ܘܒܢܬܝ. ܐܢܝ ܚܪܬܐ ܐܢ ܦܠܚܝ ܒܐܓܪܬܝ ܝܢ ܠܐ ܦܠܚܝ ܒܐܓܪܬܝ. ܐܢܢܩܝܬܐ ܝܠܗ ܩܕ ܗܡܫܐ ܫܩܠܬܐ ܘܝܗܒܠܬܐ ܗܘܝܐ ܡܢ ܐܪܥܐ. ܐܢܢܩܝܬܐ ܝܠܗ ܩܕ ܚܡܚ ܠܚܘܝܕܢ. ܐܢܢܩܝܬܐ ܝܠܗ ܩܕ ܡܢܫܚ ܠܣܢܝܬܐ. ܐܢܢܩܝܬܐ ܝܠܗ ܩܕ ܗܡܫܐ ܚܫܒܚ ܠܗ ܓܢܢ ܟܠܢ ܝܘܚ ܚܕ. ܗܝܟ ܚܕ ܡܢܢ ܠܐ ܝܠܗ ܪܚܩܐ. ܟܠܢ ܝܘܚ ܩܘܪܒܐ، ܟܠܢ ܝܘܚ ܒܚܝܐ ܓܘ ܚܕ ܐܠܦܐ. ܡܨܚ ܐܡܪܚ ܟܠܗ ܗܡܫܐ ܗܕܟ ܚܙܚ ܠܗ. ܗܠܒܬ ܒܕܐܗܐ ܡܨܥܝܐ ܕܝܕܘܟܘܢ ܝܫ، ܕܪܝܢ ܫܠܡܝ ܘܩܪܝ ܚܕܐ ܓܗܐ ܐܚܪܬܐ ܥܠ ܟܠ ܒܢܝ̈ ܐܘܡܬܢ ܐܝܟܐ ܕܝܢܐ ܒܚܝܐ، ܘܛܠܒܢ ܦܚܠܬܐ ܩܕ ܐܢ ܚܕܟܡܐ ܡܢ ܚܒܪ̈ܢܝ ܝܗܘܐ ܡܡܪܥܢ̈ܐ، ܝܢ ܝܗܘܐ ܛܘܪ ܬܪܨܝ ܚܫܐ ܓܘܘܟܘܢ، ܐܝܢܐ ܐܢܐ ܐܠܝ ܝܠܗ ܡܚܙܢ ܡܘܕܝ ܝܠܗ ܒܪܝܐ ܓܘ ܕܐܗܐ ܐܬܪܐ، ܡܐܟ ܕܐܡܝܪܝ ܕܐܟܝ ܛܒ̈ܐ ܒܣܝܡ̈ܐ ܡܛܝ ܩܐܠܘܟܘܢ، ܗܪ ܛܒ̈ܐ ܚܫܢ̈ܐ ܓܪܓ ܡܛܝ ܩܬܘܟܘܢ. ܐܢܫܐ ܠܐ ܗܘܐ ܐܚܟܝ ܚܕܝ ܚܝܐ ܓܘ ܚܕܘܬܐ ܘܐܡܪ ܐܢܐ ܠܝܬ ܠܝ ܫܘܠܐ ܒܚܫܐ، ܣܒܒ ܗܝ ܥܕܢܐ ܚܫܐ ܒܬ ܓܠܒ ܐܠܗ ܘܐܘܢ ܠܐ ܪܓܫ ܒܓܢܗ. ܐܢܐ ܪܒܐ ܚܕܝ ܠܝ ܩܕ ܬܦܩ ܠܝ ܒܦܪܨܘܦܟܝ، ܡܝܩܪܐ ܪܒܝܬܐ ܓܢܐ، ܘܗܪ ܗܕܟ ܡܐܟ ܕܐܡܝܪ ܗܘܐ ܠܝ ܒܚܝܠܐ ܕܐܠܗܐ، ܒܬ ܒܢܚ ܚܕ ܓܫܪܐ ܡܢ ܐܬܪܐ ܠܐܬܪܐ ܕܪܘܣܝܐ، ܘܒܐܘܪܚܐ ܕܝܘܟܘܢ ܐܬܪ̈ܘܬܐ ܕܡܪ̈ܙܢܐ ܘܐܬܘܪ̈ܝܐ ܐܚܪ̈ܢܐ ܐܝܟܐ ܕܒܚܝܐ ܝܢܐ، ܘܓܘ ܠܒܐ ܕܟܠ ܚܕ ܕܢܐ ܩܕ ܦܬܚ ܠܗ ܠܒܐ ܩܐܠܢ. ܟܠ ܚܕ ܐܬܘܪܝܐ ܩܕ ܡܚܐ ܠܒܗ ܩܐ ܐܬܘܪܝܘܬܐ، ܐܚܢܢ ܒܬ ܬܚܬܚ ܠܬܪܥܐ، ܘܐܚܢܢ ܪܒܐ ܒܬ ܚܕܚ ܐܝܡܢ ܕܫܡܥܝܬܘܢ ܠܢ. ܪܒܐ ܒܬ ܚܕܚ ܐܝܡܢ ܣܢܕܝܬܘܢ ܠܢ، ܐܝܡܢ ܗܝܪܝܬܘܢ ܠܢ، ܠܐ ܒܙܘܙܐ، ܐܝܢܐ ܒܚܕ ܚܒܪܐ ܒܣܝܡܐ، ܒܚܕ ܐܓܪܬܐ ܒܣܝܡܬܐ، ܒܚܕ ܬܠܦܘܢ ܙܥܘܪܬܐ ܡܢܘܟܘܢ، ܐܗܐ ܡܢܕܝ ܝܗܒܠ ܠܢ ܒܘܫ ܗܝܒܝ، ܘܒܣܢܕ ܠܢ ܘܒܗܝܪ ܠܢ ܩܕ ܒܘܫ ܐܙܠܚ ܠܩܕܡܐ ܘܐܗܐ ܡܙܠܬܐ ܬܡܡܚ ܠܗ ܠܚܪܬܐ. ܚܝܬ. ܚܝܬ، ܒܣܝܡܐ ܪܒܐ. ܒܣܝܡܐ. ܕܡܓܕ ܐܘܦ ܐܢܐ ܪܒܐ ܚܕܝ ܠܝ ܕܐܟܝ ܕܐܡܪܘܟ ܐܗܐ ܓܫܪܐ ܩܕ ܐܕܝܐ ܐܝܬܠܢ، ܘܒܬ ܒܢܚ ܒܘܫ ܪܒܐ ܓܫܪ̈ܐ، ܘܕܐܙܚ ܠܩܕܡܐ ܘܐܘܡܬܐ ܕܝܢ ܒܬ ܦܝܫܐ. ܒܚܝܠܐ ܕܐܠܗܐ. ܒܚܝܠܐ ܕܐܠܗܐ. ܗܘܝܬ ܪܒܐ ܒܣܝܡܐ. ܘܫܠܡܝ ܘܐܝܩܪܝ ܩܐ ܟܠ ܒܢܝ̈ ܐܘܡܬܢ ܓܘ ܐܬܪܐ، ܘܗܡܘܢܐ ܝܘܢ ܓܘ ܕܥܬܝܕ ܒܬ ܗܘܝ ܠܢ ܪܒܐ ܚܘܪܙܐ ܡܢܘܟܘܢ. ܒܚܝܠܐ ܕܐܠܗܐ. ܐܡܝܪܗ ܒܚܝܠܐ ܕܐܠܗܐ، ܐܗܐ ܗܝܒܝ ܕܝܠܗ ܓܘ ܠܒܢ ܒܬ ܐܬܝܐ ܠܐܝܬܘܬܐ. ܗܠܒܬ ܠܐ ܐܬܝܐ ܠܐܝܬܘܬܐ ܐܢ ܠܐ ܗܘܚ ܡܐܟ ܕܐܡܝܪܢ ܫܪܝܪ̈ܐ ܡܘܕܠܐ، ܘܐܢ ܠܐ ܗܘܚ ܕܘܟܢ̈ܐ ܗܪ ܓܘ ܕܗܝ ܥܕܢܐ. ܒܣܝܡܐ. ܒܣܝܡܐ، ܒܣܝܡܐ ܪܒܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܕܝܐ ܒܫܒܩܚ ܩܬܘܟܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܦܘܫܘܢ ܒܫܠܡܐ.